ອິນໄຊລ້ານນາ ປຶງໃຈນຳສະເໜີ ເລົ່າຂວັນບ້ານໄກ ນັ່ງກິນເຂົ້າ ເລົ່າຂວັນບ້ານເປີ້ນ. ສະຫວັດດີຄັບ ຍິນດີຕ້ອນຮັບເຂົ້າສູ່ລາຍການເລົ່າຂວັນບ້ານໄກຄັບ. ວັນນີ້ໄກໄປເຖິງທະວີບອາເມລິກາ ອາເມລິກາ ບັດດຽວນີ້ເພິ່ນເຕະຟຸດບອນໂລກກັນຢູ່ນະຄັບຜົມ. ຄັບຜົມ ບອກວ່າຄົນນີ້ເປັນຈັ່ງໃດ? ດັງ ເພິ່ນດັງຢູ່ແລ້ວ ເພິ່ນມີຊື່ສຽງໃນໂຊຊຽວມີເດຍຢູ່ແລ້ວ. ຄັບຜົມ ເພິ່ນເປັນທະຫານ ເພິ່ນເປັນທະຫານ ທະຫານອາເມລິກັນ ມີຄວາມໜ້າເຊື່ອຖື ຖືກຕ້ອງ ບຸກຄະລິກລັກສະນະດູເປັນຊາຍຊາດທະຫານ ນະຄັບ ຈິງຈັງ ຂຶງຂັງ ຄັບ ນະຄັບ. ຜົມ ຄືຄົນເຮົານະເປັນທະຫານມັນກໍຕ້ອງມີຄວາມແບບດຸດັນເນາະ ດຸດັນ ດຸດັນເນາະ ບໍ່ຕິດຕະຫຼົກ ບໍ່ຕິດຫຼິ້ນ ບໍ່ຕິດຕະຫຼົກ ຄັບຜົມ ບໍ່ຕິດຫຼິ້ນ ບໍ່ຕິດຕະຫຼົກ ຍັງມາແຕ່ນີ້. ຄົນນັ້ນກໍຄື ຈ່າໂອ ຈ່າໂອ ເຂົາຮ້ອງກັນຈ່າໂອນະຄັບຜົມ ແຕ່ວ່າບໍ່ຮູ້ວ່າ ດຽວໄປຖາມຍົດແທ້ໆເພິ່ນກ່ອນ ເປັນຈ່າ ເປັນດາບ ເປັນຫຍັງ ນະຄັບ ກໍວ່າເປັນສາລະວັດ ເປັນສາລະວັດກໍບໍ່ຮູ້ນະຄັບຜົມ ກໍຍັງບໍ່ມາເທື່ອ. ເອີຍ ມາແລ້ວ. ສະຫວັດດີຄັບພີ່ ສະຫວັດດີຄັບ ສະຫວັດດີຄັບ. What's up, bro? What's up, bro? Can you speak Thai? Hello? Hello? Can you speak Thai ນີ້ຄັບ Can you speak Thai? 10 ໂລ 5 ໂລ 6 ໂລ ໄດ້ນະ ໄດ້ຄັບ ໄດ້ເນາະ ໄດ້ຄັບຜົມ ໄດ້ ພໍໄດ້ຄັບ. Can you speak ເມືອງ? ນິດໜ້ອຍ ນິດໜ້ອຍ. ອັນນີ້ ວັນນີ້ບໍ່ໄດ້ໄປເປັນດີເຈຕິ ອັນນັ້ນກະ ອັນເອຖາມນະ ອັນທີ່ຮ້ອງເພງ ພາກຸ້ງ ພາກຸ້ງ ປິວ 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 ສະຫວັດດີຢ່າງເປັນທາງການນຳ ສະຫວັດດີຄັບພີ່ ສະຫວັດດີຄັບ ຍິນດີຕ້ອນຮັບສູ່ລາຍການ ໃຈລະ ເລົ່າຂວັນບ້ານໄກ. ເຮົາໃສ່ຫຍັງກ່ອນ ຕະກີ້ເຮົາຍະຫຍັງກ່ອນ? ໃຫ້ຮູ້ວ່າເປັນຝຣັ່ງອີກະ ເພິ່ນບໍ່ຮູ້ ກວ່າເຂົາບໍ່ຮູ້ນະ. ພີ່ໂອ ບາດດຽວນີ້ຢູ່ປະເທດຫຍັງ ແລ້ວກໍຢູ່ລັດຫຍັງຄັບພີ່? ນີ້ຄັບຜົມ ຈ່າໂອເນາະ ແຕ່ຜົມຊື່ໂອເນາະ ແລ້ວໂດຍການທີ່ວ່າມີຕົວຕົນໃນໂຊຊຽວມີເດຍ ກໍເລີຍເປັນນາມປາກກາ ກໍເລີຍຕັ້ງຊື່ວ່າຈ່າໂອ. ແຕ່ຜົມມາຢູ່ອາເມລິກາຕັ້ງແຕ່ 2538 ຄັບ ມາເມີນລະ ມາຕັ້ງແຕ່ອາຍຸ 13. ຄັບ ຜົມໄປໂຕທີ່ເມືອງຟີລາເດລເຟຍ ເມືອງຮິບຮອບອະ ຮິບຮອບ ຮິບຮອບນະ ໃກ້ນິວຢອກນີ້ເນາະ. ຄັບຜົມ ໄປຕວຍແມ່ເນາະ ເຮົາໄປກໍ ຕອນນັ້ນກໍບໍ່ຈະຮູ້ວ່າໄປຈັ່ງໃດ ກໍແມ່ພາໄປອະຄັບ ກໍໄປຢູ່ເມືອງຟີລາເດລເຟຍຄັບຜົມ. ຄັບຜົມ ແລ້ວດຽວເຮົາຄ່ອຍລົງລາຍລະອຽດກັນ ວ່າມັນຈະໄປຢູ່ປຸ້ນໄດ້ຢ່າງໃດ ມັນເປັນຢ່າງໃດ. ຖາມເກົ້າເຫງົ້າກ່ອນ ເປັນຄົນທີ່ໄຫນຄັບ ຄົນເມືອງນີ້? ຜົມຄົນລຳປາງຄັບ ຢູ່ລຳປາງມາບ້ານສີໝົດເກົ້າ ຢູ່ໃນວຽງຄັບ ຢູ່ໃນວຽງ ແຕ່ຕອນນັ້ນມັນບໍ່ໃຊ່ວຽງເທື່ອເນາະ ບາດດຽວນີ້ເປັນວຽງລະ ແລ້ວກໍບໍ່ໃຊ່ໄກໃນຕົວວຽງນັກເທົ່າໃດຄັບ. ແຕ່ຜົມເປັນຄົນບ້ານສີໝົດເກົ້າຄັບ ຄົນລຳປາງຄັບ. ເລົ່າຂວັນບ້ານໄກ ເຮົາຢ່າອູ້ກັນບາດາຍ ມັນກໍຍັງໄດ້ຢູ່. ຜົມກໍເລີຍຕຽມກຳກິນມາ ວັນນີ້ກໍເປັນກຳກິນກັບເຂົ້າມຽງເນາະ ມີຕຶງລາບ ຊີ້ນນະຄັບຜົມ ຍ່າງລວມ ຊີ້ນສົ້ມ ໝົກໄຂ່ນະຄັບຜົມ ຊີ້ນໜຶ້ງ ຈໍຜັກກາດ. ຂອງປີ້ຕຽມຫຍັງມາພ້ອມຄັບຜົມ ຢູ່ອາເມລິກາ? ຜົມບໍ່ຄຸຍກັບໝູ່ປີໆໄດ້ກໍ ຍາກກັນໄດ້ຈະໃດເນຍ ກິນຫຍັງອະ ເອົາຂອງກິນໜ້າກິນຂະໜາດນັ້ນ ມັນຍາກກັນໄດ້ຈະໃດນີ້ ຜົມກໍຕຽມມາຄັບ ສະປາເກັດຕີຄັບ ນ້ຳຊອດມະເຂືອເທດ ຜົມຝຣັ່ງເນາະ ໜ້າຜົມຝຣັ່ງ ຜົມກໍຕ້ອງຝຣັ່ງ ຝຣັ່ງນີ້ເນາະ. ຄັບຜົມ ບໍ່ໄດ້ກາ ຜົມກໍຕ້ອງໄປພ້ອມກັນເນຍ ເສກມາແລ້ວເນຍ ພະລາມ ທະເລຄັບ ຍ່າເອງຄັບ. ນີ້ ຕ້ອງມີເຂົ້າສວຍ ກໍຕ້ອງຕຽມມາ ຕ້ອງຕຽມມາຄັບ. ມັນໄປເປິງຫຍັງ ຂອງກິນມັນຊອກຫາຍາກ ເຂົ້າສວຍ ມັນເຂົ້າໜຶ້ງມັນຂີ້ຄ້ານແຈ່ເນາະ ມັນກໍເລີຍເນຍ ນີ້ມັນສະດວກງ່າຍກວ່າຄັບ. ຄັບຜົມ ໂອ້ ຂອງກິນໜ້າກິນຂະໜາດຄັບ. ຄັບຜົມ ມາ ດຽວກິນເຂົ້າໄປຕວຍ ອູ້ກັນໄປຕວຍນະພີ່ເນາະ. ແຕ່ວ່າຈັງຫວະທີ່ພີ່ກິນກໍຄືຈະເປັນຈັງຫວະທີ່ນ້ອງເສີມອີກເນາະພີ່ເນາະ. ໄດ້ຄັບຜົມ. ຄືເຕົາຕິໂຈຮູ້ຈັກພີ່ໂອມາ ຮູ້ຈັກໃນຖານະຈ່າໂອເລີຍ ຈ່າໂອເລີຍ. ເຮົາກໍຕິດຕາມໂຊຊຽວມີເດຍເພິ່ນ ມັນກໍຈະເປັນໃນພາດຂອງຂໍ້ມູນເຊີງລຶກກ່ຽວກັບ ໂອ້ ຫຼາຍເລື່ອງ ຫຼາຍເລື່ອງ ແຕ່ສ່ວນຕົວທີ່ຊອບຄືຊ່ວງນັ້ນຕິດໂຕຍເພິ່ນ ເພາະວ່າມັນເປັນເລື່ອງປະເດັນແບບວ່າເກນທະຫານ ເກນອະຫຍັງເອຍ ແລ້ວເຮົາໃຄ່ຮູ້ວ່າແກນຳສະເໜີຟັງ ອູ້ແຕ່ໆເລີຍ ຖ້າເຮົາອູ້ເຖິງວ່າກອງທັບທີ່ມີແສນຍານຸພາບເນຍ ມັນກໍຢ່າຄິດເຖິງບໍ່ກີ່ປະເທດເນາະ. ຄັບຜົມ ມັນກໍໜຶ່ງໃນນັ້ນກໍຄືອາເມລິກາ. ຄັບຜົມ ແລ້ວແກຄືຄົນທີ່ແບບວ່າ ຜ່ານສະໝໍລະພູມມາ ໃຊ່ ໂດຍ ໃຊ່ ຄືແກເນຍການໃນຫັ້ນແຕ່ໆເລີຍນະ. ຄັບຜົມ ເຮົາກໍເລີຍຊອບຟັງວ່າແກອູ້ເຖິງເລື່ອງແບບສະຫວັດດີການ ເງິນເດືອນ ການເລື່ອນຍົດເລື່ອນຂັ້ນ ເປັນຄວາມຮູ້ ແລ້ວກໍດ່ານັກການເມືອງບ້ານເຮົາ. ນຢູ່ນະ ເພິ່ນຢູ່ປຸ້ນ ເພິ່ນບໍ່ຮັກຫວາ ມຶງກັບກູເນີ້ຍ. ດຽວຜົມຈະປິກໄປຢູ່ຕວຍລະ. ຄັບຜົມ. ຜົມຂໍຢ່າງໜັກເດີ ໄປຢ້ຳຜົມຕວຍແລ້ວ ຜົມຂໍໂອລ້ຽງກັບເຂົ້າຜັດອາເມລິກາ ໄປຢ້ຳຜົມໄປມັນລະກັນ. ໃຈເຢັນ ເຮົາຈະບໍ່ໄປໃດກັນເຕ້ຍ ເຮົາຈະຖາມກັນກ່ອນ ງ່ວຍມາກ່ອນ ງ່ວຍມາກ່ອນ ເອົາຍ້ອນໄປຕັ້ງແຕ່ລຳປາງເລີຍກໍໄດ້ປີ ມັນຢ່າງໃດໃຫຍ່ມາສັກກຳ ປີ 38 ຫຍັງເຖິງຕັດສິນໃຈໄປຢູ່ອາເມລິກາຄັບ? ຜົມເນາະ ກໍຜົມເກີດ 25 ທັນວາ ພໍ່ຜົມເປັນຄູ ແມ່ຜົມເປັນຄູ. ຄັບ ພໍ່ຜົມເປັນຄົນບ້ານສີມົດເກົ້າ ແມ່ຜົມເປັນຄົນບ້ານແລງ. ແລ້ວແກໄປສອນຢູ່ບ້ານໝາກ ໄປສອນກັນໂຮງຮຽນດ້ວຍກັນເນາະ ປີ້ງກັນເນາະ ປີ້ງກັນກໍແຕ່ງງານກັນນີ້ເນາະ ແລ້ວກໍມີຜົມ ແຕ່ວ່າພໍ່ແມ່ຜົມດ້ວຍເຫດຜົນຂອງຄົນໃຫຍ່ ເຂົາກໍເລີກລາກັນໄປ. ຜົມກໍມາຕວຍຢູ່ກັບພໍ່ຜົມຕັ້ງແຕ່ລະອ່ອນແລ້ວ ຜົມກໍມີ ພາບຜົມນີ້ສ່ວນໃຫຍ່ກໍຈະມີພໍ່ໜັກ ແມ່ນີ້ກໍຄືມາປະກັນເຕ້ຍສອງເຕ້ຍເນາະ ໄປຢ້ຳຫາໂຮງຮຽນຢ່າງເงี้ຍພໍ່ອະ ຜົມກໍໂຕມາກັບພໍ່ມາຕະຫຼອດອະ ແລ້ວກໍໂຕມາຕັ້ງແຕ່ລຳປາງວິທະຍາ ຕັ້ງແຕ່ອະນຸບານເນາະ ຈົນມາຈົບເຖິງປະຖົມ ບັນຍາກາດຄືວ່າເຮົາບໍ່ເຄີຍຕິດແມ່ມາກ່ອນ ແລ້ວແມ່ໄປຢູ່ເມືອງນອກນີ້ຍັງບໍ່ຮູ້ເລີຍ. ເມືອງນອກເມືອງນາ ແກໄປນີ້ຍັງບໍ່ຮູ້ອະ. ຮູ້ຢ່າງດຽວວ່າແກເປັນຄູ ປະແກເຕ້ຍສອງເຕ້ຍເນາະ ແລ້ວຢູ່ໆມາວັນໜຶ່ງ ຜົມໄດ້ຮຽນ ກຳລັງຫາຮຽນເຂລັງນະຄອນ ໄດ້ຫາເທີມດຽວ ພໍ່ກໍບອກວ່າ ເອີ ນ້ອງ ນ້ອງໄປຢູ່ກັບແມ່ເຕີເດີ ໄປຮຽນໜັງສືດີໆ ໄປຮຽນຮູ້ຫຍັງ ເຮົາກໍບໍ່ໄດ້ຮູ້. ຕອນນັ້ນຜົມແຮ່ນຈະຕາຍ ພໍ່ຖອຍຮອນດ້າດີມາ ບິດທົ່ວລຳປາງອະ ແອວນ້ຳຕົກສອງ ນ້ຳຕົກສາມ ໂອ້ ມ່ວນ ແອວສາວ ຈີບສາວ ແຕ່ກ່ອນຍັງຢອດຫຼຽນ 5 ບາດເນາະ ໄປຂໍເພງເພເຈີ ຢອດຫຼຽນຂໍເພງຈີບສາວ ເອີ ບໍ່ຕ້ອງກົວ ມ່ວນ. ກໍຄືເປັນແຊບລຳປາງເລີຍ ຢູ່ດີໆເລີຍ ບໍ່ຄິດວ່າຈະໄດ້ໄປຕ່າງປະເທດແນ່ນອນ ຊີວິດຕອນນັ້ນ. ບໍ່ເຄີຍ ບໍ່ເຄີຍຄິດຢູ່ໃນຫົວ ເຮົາເປັນລະອ່ອນຢູ່ ຕອນນັ້ນຍັງກຳລັງຫາ 12 ອະ. ບໍ່ໄດ້ມີຄວາມຄິດວ່າໄປຢູ່ອາເມລິກາ ໄປຢູ່ເມືອງນອກເມືອງນາ ບໍ່ໄດ້ ບໍ່ມີ ບໍ່ມີເລີຍ. ຄັບ 12 ນີ້ມີ ໄດ້ສາວຫຼືຍັງ? ມີສາວຫຼືຍັງ? ບໍ່ ໂຊລີລາບໍ່ໄດ້ ບໍ່ມີ ບໍ່ມີ. ແລ້ວໄປ ແລ້ວເປັນຈັ່ງໃດຄັບ? ວິຊາຕອນນີ້ທີ່ຮູ້ມັນບໍ່ເໝືອນສະໄໝກ່ອນເດ້. ສະໄໝກ່ອນເຮົາມີພາບແບບຊາຍແມ່ນ້ຳວັງເອົາຂຶ້ນວັດ ກໍ່ເຈດີເນຍ ແອວງານວັດງານວາ ໄປມີຫຍັງເລື່ອງແມ່ຍິງ ແມ່ຍິງມີ ຜົມແບບ ຄັບ ອັນເລົ່າລຳປາງຕອນປີ ກ່ອນທີ່ຈະໄປອາເມລິກາໃຫ້ຟັງກຳວ່າ ຄວາມເປັນລຳປາງຕອນທີ່ປີຢູ່ ທີ່ປີໃຫຍ່ມາຕອນຫັ້ນ 12 ປີ ມັນເປັນຈັ່ງໃດຂອງຄັບປີ? ໂອ້ ຕົງທີ່ຜົມຢູ່ສີມົດເກົ້າເນາະ ມີແຕ່ຕົງອະ. ແລ້ວເຮົາເປັນລະອ່ອນນີ້ເນາະ ເປັນລະອ່ອນທີ່ວ່າ ພໍ່ເປັນຄູ ແມ່ເປັນຄູ ແຕ່ກໍມີບັນຫາເລື່ອງເງິນນະເນາະ ມັນກໍບໍ່ໃຊ່ ເຮົາບໍ່ໃຊ່ລວຍ ບໍ່ໃຊ່ມີແບບເປັນບ້ານປໍລົງປໍລ້ຽງເນຍ. ຜົມນີ້ນະ ງານສົບ ງານປອຍ ງານແຕ່ງງານ ງານຂຶ້ນບ້ານໃໝ່ນີ້ ຜົມລາຍງານຕົວຄົນແລກເລີຍ. ຮູ້ກໍວ່າໄປຫຍັງ? ໄປຫຍັງຄັບ? ກິນນ້ຳແຟນຕາ. ເອີເນາະ ເພິ່ນເອົາມາ ແຈກ ມັນມີນ້ຳໂຄກອະ. ເອີ ຊອກຫາຂອງກິນນີ້ກະ ກໍຄືຊີວິດຜົມລະອ່ອນນີ້ກໍຄືແບບມ່ວນອະ ແລ້ວກໍຍາກມາໝົດນະ ຕັ້ງແຕ່ລະອ່ອນນີ້ກໍກ່ຽວຕໍ່ຟາງເນາະ ກໍປູກຖົ່ວເຫຼືອງ ເກັບຫອມ ເກັບກະທຽມແມ່ນເນາະ ເກັບບັກເຂືອເທດ ໄຮ່ລະ 20 ບາດນະ ແຕ່ກ່ອນນະ ໄຮ່ລະ 20 ບາດ. ຄືບັນຍາກາດຄືເປັນເດັກຊົນນະບົດ ເດັກບ້ານນອກອະ ເອົາງ່າຍໆເນາະ ແລ້ວເຮົາກໍ ແຕ່ວ່າເຮົາຮຽນໃນວຽງ. ຜົມບໍ່ໄດ້ຮຽນໂຮງຮຽນໝູ່ບ້ານສີມົດເກົ້າ ແຕ່ຮຽນໃນວຽງ ເພາະພໍ່ເປັນຄູເນາະ ແກກໍສົ່ງໄປຮຽນທາງໃນວຽງເນຍ. ຄັບ ແຕ່ເຮົາມາກໍຄືວ່າຜູກມັດກັບທຳມະຊາດ. ບັດດຽວນີ້ຄືໄປຫັ້ນກໍມີຖະໜົນຫົນທາງໃຫຍ່ໂຕມະໂຫລານເນາະ ແຕ່ວ່າຖ້າບ້ານຜົມແຕ່ກ່ອນນີ້ຄືມ່ວນອະ ບ້ານມີເກົ້າບະມ່ວງອະ ແຕ່ຫ້າມໄປກິນອະ ກິນນອກບ້ານ ໄປຂະໂມຍລັກບ້ານເປີດ ມັນລ້ຳກວ່າເນາະ. ບາງອັນກໍໄປເອົາບະມ່ວງຕາງປ່າເຫວເນາະ ປ່າເຫວບ້ານສາລາດອນນີ້ເນາະ ບະມ່ວງເปิ้ນປ່າເຫວນີ້ລ້ຳກວ່າບະມ່ວງບ້ານເຮົາເນາະ. ສານອາຫານ ປຸຍມັນ ນ້ຳມົງນ້ຳໝຽງນີ້ບໍ່ຕ້ອງອູ້ຄັບ ລຸຍມາ ມ່ວນ ມ່ວນ ຜົມວ່າມ່ວນອະ ບັນຍາກາດມັນມ່ວນຄັບ. ຕອນທີ່ຮຽນຢູ່ທີ່ລຳປາງອະຄັບ ເປັນໃດพ่อง ຄືບັນຍາກາດຕອນສະໄໝຮຽນ ຄືຮຽນຢ່າງໃດ ເຮົາເປັນຄົນຮຽນໜັງສືເກັ່ງກໍ ບໍ່ ຜົມວ່າຜົມແບບມີຄົນ ມີຫ້ອງໃນວິຊາກໍມີປະມານສັກ 30 ປາຍເນາະ ຜົມກໍສອບປະມານ 13 14 15 ກໍຖືວ່າເປັນຄົນທີ່ພໍໄດ້ອະ ແຕ່ບໍ່ເກັ່ງອະ ບໍ່ໃຊ່ເກັ່ງອະ ແຕ່ຮັກກິລາ ຊອບຫຼິ້ນປິງປອງ ຊອບຫຼິ້ນບອນນີ້ເນາະ. ຕື່ນເຊົ້າມານີ້ກໍຄືໄປຈອງໂຕະປິງປອງໃນໂຮງຮຽນກ່ອນເລີຍ ເນຍ ທຳນອງເນຍ ສະໄຕອັນນະ. ແຕ່ເຮົາກໍໂດຍການທີ່ວ່າແມ່ບໍ່ໄດ້ຢູ່ກັບເຮົາໃນລະອ່ອນ ເຮົາກໍຢູ່ກັບພໍ່ເນາະ. ພໍ່ກໍ ພໍ່ກໍຂັບລົດເໝົາ ລົດຂ້ຽງ ຂັບເໝົາມາຮັບ ເນຍ ມາຮັບຕອນຮຽນໜັງສືເນາະ. ເຮົາກໍເລີຍປຶ້ງຕົວເຮົາເອງ ກໍຂໍພໍ່ຊື້ລົດຖີບໃຫ້ ຜົມກໍປັ່ນລົດຖີບຈາກສີມົດເກົ້າໄປຮຽນໃນວຽງອະ ກໍປະມານສັກ 5 ກິໂລອະ ໄປກັບກໍ 10 ກິໂລອະ. ແຕ່ກ່ອນນີ້ຈີບສາວນີ້ ຜົມບໍ່ໃຊ່ມີເຟສບຸກ ອິນສຕາກົງ ອິນສຕາແກຣມນີ້ ຂຽນຈົດໝາຍຈີບເອົານະ. ແອບຮັກແອບເມົາເພິ່ນນີ້ກໍຂຽນຈົດໝາຍຈີບໂຮງຮຽນ ມັນມີຈຸດດຶງດູດເນຍ ມັນເປັນບັນຍາກາດຊັ້ນນະຄັບ. ເທົ່າທີ່ຟັງມານີ້ກໍຄື ດູຊີວິດພີ່ໂອກໍຄືລະອ່ອນຄົນເມືອງຄົນໜຶ່ງເລີຍ ໃຫຍ່ມາກັບຄວາມເປັນບ້ານນອກເນາະ ກິດຈະກຳຫຍັງທີ່ລະອ່ອນບ້ານນອກຫຼິ້ນກັນ ກໍຈະເປັນຢ່າງນັ້ນເລີຍ ຍັງບໍ່ຫັນພາບທີ່ຈະກາຍເປັນນັກຮຽນນອກທີ່ speak English ເລີຍນະ. ບໍ່ໃຊ່ຄຳວ່ານັກຮຽນນອກ ນັກຮຽນນອກເລີຍ. ເອົາລະ ກໍເລີຍຖາມຊ່ວງທີ່ເປັນຈຸດປ່ຽນໃຫຍ່ຂອງຊີວິດພີ່ເລີຍວ່າ ມັນພົດໄປທີ່ອາເມລິກາໄດ້ຢ່າງໃດຄັບພີ່? ຢ່າງທີ່ຜົມບອກເນາະ ເຄື່ອງບິນຍັງບໍ່ເຄີຍຂຶ້ນ ອອກນອກເຂດລຳປາງຍັງບໍ່ເຄີຍອອກ ໄກສຸດນີ້ຈຽງໃໝ່ ຈຽງໃໝ່ໄປຮອບດຽວ ໄປສວນສັດຈຽງໃໝ່ແລ້ວໄປເນາະ ຕຸກ ພາບໄປອາເມລິການີ້ມັນມີອະ ຈຽງໃໝ່ນີ້ຍັງບໍ່ສຸດເດ ແຕ່ວ່າໄປກຸງເທບຄັ້ງແລກ ໄປຍ້ອນໄປຂໍວີຊາມາອາເມລິກາ ໄປກັບພໍ່ ບໍ່ເຄີຍເຈີອີ່ຫຍັງທີ່ແບບວຸ່ນວາຍ ຄືບໍ່ຮູ້ເລື່ອງອະ ຂຶ້ນລົດໄຟໄປນະ ບໍ່ຈະມີຕັງຂຶ້ນເຄື່ອງບິນບາດດຽວນະ ແລ້ວຄາວນີ້ຢູ່ດີໆສັກກຳ ໄດ້ຕົ໋ວຂຶ້ນເຄື່ອງບິນມາ ແຕ່ແມ່ມາຮັບ ບໍ່ໄດ້ບິນໄປເອງ ເພາະເຮົາຍັງເປັນລະອ່ອນຢູ່. ໂອ້ ແຕ່ກ່ອນນີ້ຄືຫັນເຄື່ອງບິນກາຍບ້ານສີມົດເກົ້າມານີ້ ເອົາຂະໜົມມາຝາກກັນເດີຄັບ ໂອ້ຍ ເອົາຂະໜົມມາຝາກກັນເດີຄັບ. ກໍຢູ່ດີໆວັນໜຶ່ງເຮົາກໍຂຶ້ນເຄື່ອງບິນໄປໂຕຍກັບເຄື່ອງບິນໄປກັບແມ່ ເຮົາຈະຮູ້ເລື່ອງຫຼືຍັງ? ໂອ້ ບາດນີ້ມັນອູ້ພາສາຫຍັງກັນວະ? ມັນເອົາໃນ ໄອ້ສະຈວດອະ flight attendant ເອົາອາຫານມາໃຫ້ເນາະ ຫັນໜ້າພໍ່ແມ່ດຽວນະ ແມ່ກໍຟຸດຟິດໂຟໄຟ ກໍ ໂອ້ ເຮົາກໍ ໂອ້ ຕາຍແລ້ວ ຫາຈະໄຫວ ຄຳກໍອູ້ກະຈ່າງເນາະ ຕໍ່ເຄື່ອງໄປເຖິງ ໄປລົງນິວຢອກ ໂອ້ ບ້ານເມືອງເພິ່ນນີ້ ປະໂທ ທຳໂມສັງໂຄນີ້ ແບບມັນໃຫຍ່ໂຕມະໂຫລານະ ຈົນເຮົາບໍ່ເຄີຍຫັນຫຍັງມາກ່ອນເນາະ ໂຮງແຮມຕິດຈ້າງມີຢູ່ 10 ຊັ້ນ ກໍຖືວ່າສຸດຍອດບ້ານເຮົາແລ້ວວະ ນີ້ໄປຕຶກ ໂອ້ຍ ແສງສີໄຟອະລັງການໃຫຍ່ເຂົ້າໄປ ແລ້ວໄປເຖິງເດືອນ ລອງຄິດພໍ ໄປເຖິງເດືອນພຶດສະຈິກາ ຄິດວ່າອາກາດເປັນຈັ່ງໃດ ພຶດສະຈິກາ ນິວຢອກອະ ໜາວກະ ມັນໃກ້ຄຣິສມາດແລ້ວກໍ ແມ່ນໆ ແມ່ນເນາະ ແມ່ນກໍ ໄອ້ເນີ້ຍ ນ້ອງຊາຍຜົມປະມານນີ້ແມ່ນບໍ່ ຕອນ 12 ໄປເຖິງນິວຢອກ ໂອ້ ຫົດຫາຍໄປໄໜໝົດ ໜາວກະ ຕອນ 12 ແຕ່ອີ ແລ້ວບາດດຽວນີ້ ໂອ້ ບາດດຽວ ຕາຍລະ ອາກາດແດງລະກະ ບໍ່ໄຫວ ເປັນການເດີນທາງຄັ້ງແລກຄັບ ທີ່ໄດ້ເຂົ້າໄປເຖິງເມືອງນອກເມືອງນາ ເຮົາກໍລຸຍອະເນາະ ລຸຍ ແມ່ກໍຄຸ້ນເຄີຍ ແຕ່ບໍ່ຄຸ້ນເຄີຍນະ ຄົນແປກໜ້າກໍບໍ່ໃຈ ແຕ່ເຮົາບໍ່ຄຸ້ນເຄີຍ ເພາະເຮົາບໍ່ເຄີຍຢູ່ກັບແກມາກ່ອນເນາະ. ແລ້ວປີ້ໄດ້ຖາມແມ່ກໍວ່າ ເຮົາມາຫຍັງນີ້ນີ້ແມ່ ແລ້ວແມ່ໃຫ້ຄຳຕອບປີ້ຕອນນັ້ນໄວ້ວ່າຢ່າງໃດຄັບ? ຕອນນັ້ນຜົມບໍ່ຄ່ອຍສະໜິດກັບແມ່ໂຕໃດເນາະ ແຕ່ຜົມຟັງຄຳພໍ່ ພໍ່ກໍວ່າຮຽນໜັງສື ໂອກາດດີໆ ແຄ່ນັ້ນແຫຼະ ເຮົາຈຳໄດ້ແຄ່ນັ້ນນະ. ຊີວິດມັນພລິກເໝືອນກັນນະ ແຕ່ເຮົາກໍກົວນະ 12 ເຮົາກຳລັງມ່ວນຢູ່ກັບບ້ານເຮົາ ຈັງຫວັດເຮົາຢູ່ດີໆອະ. ແຕ່ຟັງແລ້ວມັນຢາກໃຫ້ຮູ້ວ່າ ຍາມນ້ອຍປອນ ມຶງຄິດຍ້ອນໄປ ຢ່າງຈ່າໂອວ່ານະ ມັນບໍ່ຈະມີອີ່ຫຍັງ ຄືເຮົາຄິດມີເພື່ອນ ໄປຮຽນໜັງສື ໄດ້ປະສາວ ໄດ້ຮັກເມົາ ໄດ້ຈີບ ໄດ້ໄປແອ່ວກັບເພື່ອນ ຄືໂລກເຮົາມັນມີຕໍ່ອັນແທ້ໆ ສຳລັບລະອ່ອນ 12 ແຕ່ມັນຫັນທັດສະນະຄະຕິວ່າ ປໍຈ່າໂອອະ ເພິ່ນຄິດແຫມຢ່າງ ຄືຄົນໃຫຍ່ເຂົາກໍຄິດເຖິງວ່າອະນາຄົດລູກເນາະ ແລ້ວຈາກບ່າວລຳປາງໄປເປັນໜຸ່ມຟີລາເດລເຟຍ ອີແມ່ນກໍ ໄປເປັນບ່າວຈີຟີລາເດລເຟຍ ເປັນຢ່າງໃດ? ຈາກໜ້າຕີນເປັນຫຼັງມື ອີ່ຫຍັງຢ່າງໃດ? ມັນກໍຕ້ອງເຂົ້າໃຈວ່າພາບເຮົາບາດດຽວ ຄິດວ່າຄົນໄປຢູ່ເມືອງນອກ ມັນພໍຫັນພາບເນາະ ເພາະເຮົາມີແອັບຟ້າ ແອັບແດງ ມັນມີຫຍັງທີ່ຊອກຫາໄດ້ເນາະ. ແຕ່ຜົມໄປຍຸກທີ່ມັນມີຫຍັງສັກຢ່າງອະ ຜົມໄປນີ້ຄືເອົາຕົວລອດໄດ້ຄື dictionary ບ້ານເຮົາ ຈຳໄດ້ກໍທີ່ເປັນ pocket ນ້ອຍໆ ແຕ່ວ່າປຶກໆໆໃຫຍ່ໆອະ ໂອ້ ປັດໜ້າກະ ໂອ້ ມະມ່ວງ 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 ອໍ mango mango ອັນນີ້ຄືວິທີການເອົາຕົວລອດທີ່ປຸ້ນນະ ມັນບໍ່ຈະມີຫຍັງທີ່ວ່າສື່ສານໄດ້ເນາະ ເຮົາໄປເນີ້ຍ ຈະໂຈະໂລກໄປກໍຈະເຂົ້າໄປໃນເປັນເດັກຟີລາເດລເຟຍ ຮິບຮອບ ສະໄຕຮິບຮອບ ມັນບໍ່ໃຈໄດ້ເລີຍອະ ຫຼືວ່າເປັນແຄ່ເຂົ້າໄປເໝືອນຄົນທີ່ຢູ່ຫັ້ນຕັ້ງແຕ່ເກີດ ມັນເປັນໄປບໍ່ໄດ້ອະ ເຮົາຕ້ອງເຂົ້າໃຈອະ ແລ້ວມັນແບ່ງເປັນຖິ່ນເລີຍນະ ບາດດຽວນີ້ຄົນຖາມວ່າ ໂອ້ ມີການຢຽດ ມີຫຍັງກໍ ແຕ່ກ່ອນນີ້ຫັນໆແລ້ວ ນີ້ເຂດນີ້ນະ ນີ້ຄົນດຳຢູ່ ເຂດນີ້ຄົນຂາວຢູ່ ເຂດນີ້ຄົນຈົນຢູ່ ແບບແບ່ງເຂດກັນໃຫ້ເຫັນເລີຍ ຄືເຮົາຕ້ອງຮຽນຮູ້ອະ ເຮົາຕ້ອງຮຽນຮູ້ວ່າໄປຕົງເນີ້ຍ ແລ້ວໄປຄົນດຽວເນີ້ຍ ຄິງໂດນຕີນແນ່ ແຕ່ຜົມໂຊກດີຢ່າງໜຶ່ງຄື ເຮົາເປັນຄົນຕົວໃຫຍ່ ຕົວສູງເນາະ ຝຣັ່ງນີ້ຄືຈ້ອງລູກຕາມັນເລີຍ ມັນໃຫຍ່ນະ ລອງກົ້ມໆ ກົ້ມໆນີ້ນະ ດຸມໆໆໆນີ້ນະ ໂອ້ ມັນເຂກຫົວແລ້ວ ແຕ່ເຮົາກໍຮຽນຮູ້ເນາະ ແລ້ວກໍພາສາ ແຕ່ຜົມເຂົ້າໄປຮຽນຕັ້ງແຕ່ປະຖົມ ແລ້ວກໍມັດທະຍົມຂອງອາເມລິກາເນາະ ກໍຮຽນຮູ້ ແລ້ວຄິດວ່າເປັນໄຟບັງຄັບໂດຍຕົງທີ່ວ່າ ເຂົາໃຫ້ເຮົາໄປຢູ່ກັບໝູ່ ອູ້ພາສາອັງກິດມາຈາກ ມັນຈະເປັນຫ້ອງໂຮງຮຽນທີ່ເອົາໝູ່ທີ່ບໍ່ເຄີຍອູ້ພາສາອັງກິດມາກ່ອນໄປຮຽນຮູ້ດ້ວຍກັນ ແຕ່ຜົມດັນເປັນຄົນໄທຄົນດຽວໄງ ປາໝູ່ຫັ້ນຂະເໝນກໍມີ ເຮີ້ຍ ປະດຶງສະປະຍັດມານະ ປະດຶງປະຍັດ ມັນກໍເລ່ນພາສາມັນນີ້ເນາະ ຫວຽດນາມກໍ ເດີມເດ ເດີມດີ ເດີມບອຍ ເດີມວາ ໂຖຍ ເດີມເວີຍ ອະໄລເງຍ ມັນກໍພາສາບ້ານມັນນີ້ເນາະ ເຮົາຄົນດຽວເຮົາກໍ ໂອ້ ຕາຍແລ້ວບາເຮີ້ຍ ຫາຈະສື່ສານຄິງຈະໄດ້ເນາະ ຕອນແລກໆກໍພາສາມືກ່ອນນະ ຫຼັງໆພາສາອັງກິດມັນເຮົາໄປໂວຍ ເພາະວ່າເຮົາຕ້ອງເອົາຕົວລອດ ແລ້ວເຮົາເປັນລະອ່ອນ ຄວາມຈຳມັນຍັງໂອເຄຢູ່ຕອນນັ້ນ. ຜົມກໍຄິດວ່າມັນກໍດີນະ ທີ່ວ່າໄປແລ້ວແບບມີຄົນໄທຢູ່ຢ່າງໜັກເນາະ. ເພາະວ່າເຮົາໂດຍການທີ່ເປັນມະນຸດເນີ້ຍ ເຮົາຊອບຄອມຟອດໂຊນ ຄອມຟອດໂຊນ ໂອ້ ດຽວເພິ່ນຫາວ່າເປັນລັດຖະມົນຕີ ອູ້ອັງກິດກຳໄທ ແລ້ວບໍ່ເຄີຍຫາເນາະ ຄອມຟອດໂຊນ ຢູ່ໃນສະຖານະທີ່ແບບສະບາຍຕົວ ສະບາຍເນື້ອສະບາຍຕົວ ບໍ່ຢາກ ມັນຍາມ ມັນຍາມ ຍາມ ກໍເລີຍວ່າ ຖ້າຜົມມີຄົນໄທບາງຄົນເນີ້ຍ ພາສາອັງກິດຜົມອາດຈະແບບໄປໂວຍ ອາດຈະຕ້ອງແບບຍ້ອນກັບມາ ເພາະເຮົາກໍອູ້ໃນສິ່ງທີ່ເຮົາຄຸ້ນເຄີຍ ກໍກຳໄທ ກຳເມືອງນີ້ເນາະ. ກັບມາແຖມປໍຝຣັ່ງ ຜົມມາເຈີປໍຝຣັ່ງຫັ້ນນະ ແມ່ຜົມແຕ່ງງານໃໝ່ ປໍຜົມນີ້ເປັນຝຣັ່ງ ແກບອກຢູ່ໃນບ້ານ ແກບອກວ່າ Don't speak Thai ນີ້ ອູ້ເລີຍ ຈີ້ໜ້າເລີຍ ແມ່ກໍຫັນໜ້າມາກໍ ມາ ມາລູກ ແມ່ໜຶ້ງຄົນໜຶ່ງໄວ້ ຜົມມາສັກຄົນໜຶ່ງ ຂອງກິນມຽງນີ້ບໍ່ຕ້ອງກົວ ບໍ່ຕ້ອງຂາດແມ່ ຍະໝົດ. ແລ້ວເຮົາກໍຢູ່ກັບແມ່ເຮົາແຕ່ກ່ອນ ເຮົາກໍຢູ່ຕົວ ແລ້ວກໍແມ່ກໍຍະຂອງກິນຮືເນາະ ແຕ່ແມ່ຜົມຍະງານສາມງານເລີຍນະ ຄັບ ໄປລຸກໄປຕັ້ງແຕ່ຕີ 4 ພໍຈົບງານນີ້ກໍໄປງານຕໍ່ ໄປສາມສີ່ງານນະ ແກຂະຫຍັນຂະໜາດອະ. ແລ້ວເຮົາກໍຄິດວ່າ ໂອ້ ເຮົາຢາກຈະໄດ້ບໍ່ ຄືເປັນພາລະແມ່ເນາະ ກໍພະຍາຍາມຄືແບບຮຽນຮູ້ພາສາ ເອົາຕົວລອດ ຂຶ້ນລົດບັສ ຂຶ້ນລົດເມໄປໂຮງຮຽນເອງ. ຄົນບາງຄົນກໍຄືພໍ່ແມ່ໄປສົ່ງເນາະ ເຮົາບໍ່ຢາກເປັນພາລະເນາະ ເຮົາມາຢູ່ນາ ແກກໍຍາກການຍາກງານ ຍາກເອົາເຮົາມາຢູ່ແລ້ວອະ. ສິ່ງໜຶ່ງທີ່ຜົມອູ້ໄດ້ເລີຍນະ ຄວາມຄິດມຸມມອງທີ່ເຮົາແບບວ່າບໍ່ຢາກເປັນພາລະຜູ້ໃຫຍ່ເນີ້ຍ ມາຈາກການສຶກສາໄທເລີຍນະ ສປຊ ການເອົາຕົວລອດ ວິຊາຕ່າງໆເນີ້ຍ ມັນຂຶ້ນມາ ຈິດວິນຍານມັນຂຶ້ນມາເລີຍນະ. ແທນທີ່ເຮົາຈະເປັນລະອ່ອນງໍແງ ຮ້ອງຫົ່ມຮ້ອງໄຫ້ເສົ້າໃຈນະ ມັນເໝືອນເລືອດນັກສູ້ ເລືອດລູກຊາວນາມັນຂຶ້ນມານະ ມັນຂຶ້ນມາ ເອົາຮືເອົາຕົວລອດ ເອົາຮືລອດອະ ບໍ່ໃຊ່ໄປສະບາຍ ບໍ່ໃຊ່ວ່າເຂົ້າໄປແລ້ວບ້ານໃຫຍ່ໂຕ ເປັນຫ້ອງນ້ອຍໆນະຄັບ ຢູ່ແບບຕາມມີຕາມເກີດອະ ກໍໄປຢູ່ອະ ຖູໆໄຖໆອະ ມັນຄືຊີວິດແທ້ໆຄັບ. ຄືຜົມຢາກລາຍການເນີ້ຍ ຈື່ເລົ່າຂວັນບ້ານໄກ ເພາະວ່າຫຼັງຈາກທີ່ເນີ້ຍຊ່ອງມາເນີ້ຍຄັບ ຈະມີ FC ທີ່ເປັນຄົນເມືອງ ແຕ່ວ່າໄປຢູ່ເອຍແບບທົ່ວໂລກອະ ເปิ้ນຊອບມາບອກວ່າ ງ່ອມຫາບ້ານ ພໍລາຍການນີ້ແລ້ວງ່ອມຫາບ້ານ ເລີຍເປັນໄອເດຍຂຶ້ນມາວ່າ ເຮົາໄລ່ອູ້ໃຜຢູ່ທີ່ໃດ ຕັ້ງໃດ ເຮົາຢາກເລຍຊູມອູ້ກັບເปิ้ນເນາະ. ແລະຕອນທີ່ຜ່ານມາຄັບ ເปิ้ນເລົ່າຢ່າງຈາໂອແຕ້ເລີຍວ່າ ຄົນບ້ານເຮົາອະ ຈັ່ງວາດຝັນວ່າ ເວລາໄດ້ຍິນວ່າຄົນມຽງນີ້ ອັນນີ້ ໄອ້ນີ້ ຍ່ານີ້ໄດ້ໄປຢູ່ຕ່າງປະເທດ ເມືອງນອກເມືອງນາ ເຂົາຢ່າວາດຝັນວ່າມັນຢ່າສະບາຍ ມັນຢ່າຫຼູຫຼາ ມັນຢ່າມີຕຶກ ອະຫຍັງເນີ້ຍ ແຕ່ທຸກຄົນອູ້ເໝືອນກັນ ຜູ້ຄົນອູ້ເໝືອນກັນວ່າ ມັນບໍ່ໃຊ່ ມັນຄືໄປຕັ້ງເກົ້າຈາກສູນ ຕ້ອງໄປຮູ້ພາສາໃໝ່ ໄປວິຖີຊີວິດໃໝ່ ຖ້າໂຈກຮ້າຍກໍຢ່າງບາງຄົນບອກໂດນຢຽດ ມັນຄືບໍ່ໃຊ່ວ່າໄປແລ້ວມີອະຫຍັງແບບເປັນເບາະຮອງ ຕ້ອງໄປສູ້ໃໝ່ກັນໝົດ. ຜົມກໍເລີຍຢາກຖາມປີໂອເລື່ອງໜຶ່ງກໍຄືຜົມເປັນແຟນບາສເນາະ ຜົມດູ NBA ຄັບຜົມ ແລ້ວມັນຈະມີທີມໜຶ່ງຄື Philadelphia 76ers ເຂົາບອກວ່າ ແຟນຂອງເມືອງເນີ້ຍ ນັກເລງ ທີມຕົວເກົ່າຫຼິ້ນບໍ່ດີກໍໂຫ່ ເອຍຄັບຜົມ ສະແດງວ່າມັນຈະຕ້ອງມີ culture ຫຍັງບາງຢ່າງທີ່ປີໂອສຳຜັດໄດ້ຈາກເມືອງນີ້ຄັບຜົມ ມັນນັກເລງຂະໜາດນັ້ນຂະໜາດໄຫນຄັບປີໂອ? ກິລາຂອງອາເມລິກາມັນກໍບ້ານເຮົາເນາະ ອັນນີ້ ລຳປາງ FC ຊຽງໃໝ່ FC ເນາະ ມາຈົນກັນກໍຫາກໍຈະຖິງກັນເນາະ ມັນກໍມີແຕ່ອັນແຫຼະ ແຕ່ວ່າຂອງຕົງເນີ້ຍ ມັນກໍຍົກລະດັບໄປໃນທີ່ຮຸນແຮງເນາະ ຄືວ່າເໝືອນຫຍັງກໍ ອາເຊນອລ ຕຶງໄປຫຼິ້ນກັບ PSG ມາ ຄຸນໄປເດີນທີມ PSG ຄຸນຈະເອົາເສື້ອອາເຊນອລໄປ ມັນບໍ່ໄດ້ໄງ ຄຸນກໍໂດນຍຳອະ ແມ່ນບໍ່? ມັນກໍເໝືອນກັນນະຄັບ ຕົງນີ້ມັນກໍມີເໝືອນກັນແຫຼະ ແລ້ວແຕ່ວ່າມັນເຖື່ອນນະ ເຖື່ອນຕົງທີ່ວ່າມັນຍຳເລະເລີຍອະ ຖ້າໄປຢູ່ຜິດທີ່ຜິດຕາງນະ ແຕ່ຕົງນີ້ມັນກໍຄືໂດນສະຫຼາຍໄປໃນຕົວເນາະ ມັນມີບໍ່ໃຊ່ແຄ່ NBA ນະ ໄອ້ 76er ນີ້ມັນຈະມີທີ່ດຽວນະ ມີທັງຟຸດບອນອາເມລິກັນ ຟຸດບອນອີເກີນອະ ແລ້ວກໍໝູ່ຫັ້ນກໍແຮງເໝືອນກັນ ທັງຮອກກົງຮອກກີ້ ຟລາຍເອີ ມັນເປັນເມືອງໃຫຍ່ ແລ້ວມີທີມກິລາໜັກ ແລ້ວເວລາໝູ່ນີ້ມັນຮັກ ແລ້ວມັນຈິດວິນຍານມັນຂຶ້ນສູງ ມັນມີໝົດແລ້ວຄັບ ມັນອັນຕະລາຍ. ຜົມຖາມນີ້ນະ ເປັນແຟນ 76 ເນີ້ຍ ຮູ້ບໍ່ວ່າ 76 ມັນແປວ່າຫຍັງ? ອັນນີ້ແຕ່ຜົມເປັນແຟນສະເປີຄັບພີ່ ແຕ່ວ່າ ອໍ 76 76 ບໍ່ຮູ້. 76 ຄັບ ງວດເນີ້ຍ 76 ບໍ່ໃຊ່ລະ ເປັນຊ່ອງລະເວີຍ ບໍ່ໃຊ່ຫວຍເນີ. ປີເປັນປີເກີດຂອງອາເມລິກາຄັບ 1776 ແລ້ວຟີລາເດລເຟຍເປັນເມືອງທີ່ເຂົາຂຽນລັດຖະທຳມະນູນຄັ້ງແລກ ແລ້ວກໍເປັນເມືອງຫຼວງໃນອະດີດກ່ອນ ແລ້ວມັນຈະມີຮູບລະຄັງລ້າວ ເປັນສັນຍະລັກຂອງເມືອງຟີລາເດລເຟຍ ໃຜໄປກໍໄປຢ້ຽມຫາ ນີ້ເປັນເມືອງທີ່ມີປະຫວັດສາດ ແລ້ວກໍມັນເລີຍ ທີມບາສກໍເລີຍເອົາ 76 ມາ ກໍຄື 1776 ເປັນປີເກີດຂອງປະເທດອາເມລິກາຄັບ. ມັນບໍ່ຄ່ອຍຄຸ້ນປານໃດເນາະ ພໍບາສແລ້ວເປັນຄົນພາກມຽງເປັນ ທີ່ໜ້າສົນໃຈແຖມຢ່າງໜຶ່ງຂອງພີ່ໂອ ຜົມສະຄິບໄປເລີຍລະກັນເນາະ ມັນກໍຄົງເປັນໄວລຸ້ນຄົນໜຶ່ງທີ່ໄປຢູ່ກັບຫັ້ນຈົນເປັນແທບຈະເປັນພົນລະເມືອງອາເມລິກາໄປແລ້ວເນາະ. ແຕ່ຈຸດທີ່ໜ້າສົນໃຈຄືທະຫານເນີ້ຍຄັບພີ່ ເຍາະຢ່າງໃດເຖິງໄປສາຍທະຫານໄດ້ຄັບ? ຕອນຫັ້ນຜົມກໍຮ້າຍເນາະ ແຕ່ຮ້າຍນີ້ແບບຮ້າຍງຽບອະ ຈົນແບບເຮົາແບບໂດດໂຮງຮຽນອະ ຈົນ ມ.6 ນີ້ຜົມເກືອບບໍ່ຈົບອະ. ຄືບໍ່ໃຊ່ຮ້າຍໄປຫຼິ້ນຢົງຫຼິ້ນຢາຫຍັງນະ ຄົນອະ ຫຼັກສູດອະ ຮຽນໂຮງຮຽນອາເມລິກາ ມັນຮຽນຈ້າ ເຮົາບໍ່ໄດ້ວ່າເຮົາສະຫຼາດນະ ແຕ່ວ່າໝູ່ທີ່ຢູ່ໃນຫ້ອງເຮົາອະ ມັນອາດຈະສະຫຼາດນ້ອຍກວ່າເຮົາກໍບໍ່ຮູ້ເໝືອນກັນ ແຕ່ມີຄວາມຮູ້ສຶກວ່າມັນຮຽນຈ້າ ແລ້ວພໍຮຽນຈ້າໄປແລ້ວໄປຮຽນ ເວລາໄປຫ້ອງວິຊາຢ່າງເงี้ຍ ເວລາເຮົາແທນທີ່ເຮົາຈະເດີນໄປທາງໜ້າ ໝູ່ຄູກໍໄປເປົ້າໝູ່ລະອ່ອນທີ່ມັນຕວຍບໍ່ຕັນອະ ຍັງກຶດລົງກຶດເລກ ເຮົາກໍ ມັນບໍ່ມີຫຍັງຈຸດດຶງດູດອະ ມັນບໍ່ເໝືອນໂຮງຮຽນລຳປາງເນີ້ຍ ເຮົາ ມັນເລີຍວ່າ ຜົມເລີຍໂດດຮຽນອະ ແລ້ວສັກກຳໜຶ່ງ ໃນຊ່ວງເວລາທີ່ຜົມໂດດຮຽນເນີ້ຍ ບາງຄັ້ງຜົມໂດດໃນໂຮງຮຽນນະນະ ມັນເປັນໂຮງຮຽນຕຶກເນາະ ບໍ່ໃຊ່ເໝືອນບ້ານເຮົາທີ່ວ່າເປັນທີ່ດິນໃຫຍ່ໆ ມັນເປັນຕຶກ ມັນຕຶກໃຫຍ່ໆ ເປັນສາມສີ່ຊັ້ນອະ. ບາງທີຜົມຮຽນໜັງສືຊັ້ນ 4 ຜົມກໍມາແອບຢູ່ຊັ້ນ 1 ເດີນຂ້ຽວໄປຂ້ຽວມາ ຕຽວໄປອະ ແລ້ວວັນໜຶ່ງຜົມກໍໄປເດີນຈົນໄຫຼ່ກັບສັດສະດີຂອງກອງທັບເຮືອ ກໍໄປເຈີແຫຼະ ແຕ່ວ່າຢ່າງທີ່ຜົມບອກຍ້ອນກັບໄປ ກໍຄືຈິດວິນຍານຂອງຄົນເມືອງບ້ານເຮົາທີ່ສອນໃຫ້ເຮົາສູ້ຊີວິດ ມັນກໍໃນຫົວເຮົາກໍຄືວ່າເຮົາເປັນຈັ່ງໃດບໍ່ໃຫ້ເປັນພາລະພໍ່ແມ່ເຮົາເນາະ. ຖ້າເຮົາໄປຮຽນມັດທະຍົມ ໄປຮຽນມະຫາໄລຕໍ່ ພໍ່ແມ່ກໍຕ້ອງສົ່ງເຮົາຮຽນຕໍ່ ຖ້າເຮົາບໍ່ໄດ້ທຶນບໍ່ໄດ້ຫຍັງເນີ້ຍ ກໍເລີຍຕັດບັນຫາ ລອງໄປຄຸຍກັບສັດສະດີເນາະ ສັດສະດີອູ້ບາດໃດ ໂອ້ ຢູໄດ້ຕັງນະ ຢູມາເປັນທະຫານຢູໄດ້ຕັງ ໂອ້ ໄດ້ຕັງກໍບໍ່ເຄີຍຫາໄດ້ຕັງ ໂອເຄ ຢູກິນຟຣີນະ ໂອ້ ບໍ່ກິນຟຣີ ບໍ່ເຄີຍ ຢູມີທີ່ຢູ່ໃຫ້ນະ ໂອ້ ມີທີ່ຢູ່ໃຫ້ຕົວເອງ ແປວ່າບໍ່ຕ້ອງຢູ່ກັບແມ່ກະ ໂອເຄ ສາມຢ່າງ ແລ້ວກໍຮຽນໜັງສືຕົວເອງ ໂອ້ ບໍ່ຕ້ອງຮູ້ຫຍັງນະ ຫາໄປກະ. ຈິດວິນຍານການກິນນ້ຳແດງແຟນຕາ ງານປອຍມາລະ. ລຳປາງຈະມີງານປີໃໝ່ ເອີຍ ບໍ່ໃຊ່ງານປີໃໝ່ ງານລະດູໜາວ ລະອ່ອນແຕ່ງຊຸດອີ່ຫຍັງອະ ຮູ້ກໍ ລະອ່ອນນ້ອຍໆ ຊອບແຕ່ງຊຸດຫຍັງກັນໄປງານລະດູໜາວ. ງານລະດູໜາວມັນຄາບກ່ຽວວັນເດັກພໍດີອະ. ແລ້ວຄົນທີ່ເອົາໄປຂາຍຕົງໜ້າທາງເຂົ້າ ເພິ່ນຂາຍອີ່ຫຍັງ ຂາຍປືນ ປືນ ປິວໆໆ M16 ເນາະ. ເອີຍ ຫາແບບຝັນແທ້ໆລະບະ ແລ້ວກໍຄືແລ້ວລະ ລໍຫາພໍ່ເລີຍເນາະ ລໍຫາພໍ່ ລໍຫາແມ່ເນາະ. ຄຸຍກັບສັດສະດີທ່ານນີ້ເນາະ ກໍເລີຍວ່າຕົກລົງປົງໃຈ ແຕ່ວ່າໂດຍເຮົາອາຍຸຍັງລະອ່ອນຢູ່ ເພາະຜົມເຊັນສັນຍາສະໝັກເຂົ້າທະຫານຕອນອາຍຸ 17 ແມ່ຜົມຕ້ອງເປັນຄົນເຊັນໃຫ້. ແມ່ຜົມບໍ່ໃຫ້ໄປ ບໍ່ໃຫ້ເຂົ້າ ແກໃຫ້ເຫດຜົນ ກ່ອນ ແຕ່ວ່າໂດຍການເຮົາຫົວແຂງອະ ເຮົາກໍອະທິບາຍໃຫ້ແກ ແມ່ ສະໄໝນີ້ ສະໄໝຫັ້ນຜົມສະໝັກຕອນປີ 2000 ເນາະ 2000 ນີ້ຄື Y2K ຈຳໄດ້ບໍ່? ຮູ້ຈັກບໍ່ Y2K ຮູ້ບໍ່? ຄັບ ຈຳທັນນະ. ເຮົາກໍບອກ ແມ່ Y2K ນະ ມັນມີລະບົບຄອມພິວເຕີ ອີມົງອີເມວເນີ້ຍ ໃຜຈະໄປສູ້ ວົງສົງຄາມຫວຽດນົງຫວຽດນາມ ບໍ່ໃຊ່ມີແມ່ ບໍ່ຕ້ອງໄປກົວ ສະບາຍ ຜົມໄປນີ້ຄືໄປຮຽນໜັງສື ມີເງິນເດືອນ ດຽວມາລ້ຽງແມ່ ເອີ ອູ້ແກເນາະ. ສຸດທ້າຍມາແກກໍໃຈອ່ອນ ເຊັນໃຫ້ຜົມເຂົ້າສະໝັກທະຫານໄປ. ນັ້ນເລີຍເປັນທີ່ມາທີ່ຜົມເຂົ້າໄປເປັນທະຫານ. ໃຈເຮົາຄືຢາກເປັນຂ້າລາຊະການຢູ່ແລ້ວ ບວກກັບງານລະດູໜາວ ກັບງານລະອ່ອນວັນເດັກເນາະ ພາບມັນເພີເຟັກອະ ເໝືອນເພີເຟັກທຸກຢ່າງອະ ເລີຍສະໝັກເລີຍ. ເຂົ້າຟຣີ ນ້ຳຟຣີ ທີ່ຢູ່ຟຣີ ທີ່ຢູ່ຟຣີແຖມ ສະບາຍຢ່າງຕຸ ຮຽນຟຣີ ແມ່ກໍເຊັນເລີຍ ຖ້າສະບາຍຢ່າງທະຫານເກນເຈົ້າ ປະເທດໜຶ່ງເນີ້ຍກໍ ຫາໝໍ້ວຸກມາຫາລະ ໂອ້ ກຳນີ້ ນີ້ແຫຼະ ເຂົ້າສ່ວນທີ່ໃຄ່ຖາມ ເພິ່ນບອກວ່າມີສັດສະດີມາຮັບສະໝັກທີ່ໂຮງຮຽນ ລະບົບທະຫານອາເມລິກາຄັບ ເຂົາສະໝັກ 100% ເລີຍກໍ ກໍວ່າຢ່າງໃດ ຄືເຂົາມາຮັບລະອ່ອນ 17 18 ຢ່າງເงี้ຍ ເຂົາມາຈູໂຮງຮຽນໝົດເລີຍກໍ ກໍວ່າມັນມີລະບົບຊັບຊ້ອນກວ່ານັ້ນ. ເພິ່ນເກນໃບດຳໃບແດງຢ່າງເຮົາກໍ ທ້າວຄວາມຕົງນີ້ຄັບ ໃນສັດສະດີນີ້ມີອຳນາດໃນເຂົ້າໃນໄປຫາຂໍ້ມູນຂອງໂຮງຮຽນຫຼວງ ໂຮງຮຽນເອກະຊົນເຂົ້າບໍ່ໄດ້ ເພາະວ່າກິນເງິນຫຼວງແມ່ນບໍ່? ແລ້ວກໍຄືມັນເຊັນ ມັນຄືມີການຕົກລົງວ່າຕ້ອງເຂົ້າຂໍ້ມູນເດັກ ມ.6 ເພື່ອວ່າຄືອອບຊັນຂອງໝູ່ລະອ່ອນແຖວນັ້ນ ຖ້າໄປມະຫາໄລກໍເຂົ້າມາບັນຈຸເປັນທະຫານໄດ້. ສັດສະດີມີອຳນາດໃນການເຂົ້າໄປໂຮງຮຽນ ໄປທ່ຽວ ໄປຊອກຫາລະອ່ອນແຖວນັ້ນ ກໍຄືວ່າບໍ່ມີການເກນທະຫານ ໃຊ້ລະບົບການສະໝັກ 100% ແລ້ວເປັນຈະอี้ມາເມີນເປັນ 30-40 ປີແລ້ວ ເມີນຂະໜາດຄັບ. ສະແດງວ່າສັດສະດີເໝືອນຄົນທີ່ຈະຕ້ອງ ເປັນ HR ເປັນ HR ແລະຕ້ອງໃຫ້ຂໍ້ແລກປ່ຽນທີ່ໜ້າສົນໃຈ ພໍທີ່ຈະຢາກໃຫ້ລະອ່ອນ 17 18 ເນີ້ຍ ສົນໃຈ ຢາກຈະເຂົ້າມາເປັນທະຫານຕົວເອງ. ກະຈາໂອເຖິງຂັ້ນວ່າ ໜ້າສົນໃຈວ່າ ໜ້າສົນໃຈວ່າ ເອົາ ຜົມຖາມແບບແຕ້ໆເລີຍ ອໍ ຈັງຫວະນັ້ນທີ່ເພິ່ນສະເໜີອະ ທີ່ຕະກີ້ອູ້ມາ ມັນໝອກກວ້າງໆເນາະ ແຕ່ຖ້າລົງລາຍລະອຽດເອົາແບບເປັນຈະເປັນນະອະ ສິ່ງທີ່ເພິ່ນອອຟເຟີໃຫ້ ມັນມີອະຫຍັງພ້ອງ? ມັນກວ້າງຂະໜາດເນາະ ກັບສະຫວັດດີການທະຫານນີ້ນະ. ແຕ່ຕອນນັ້ນເຮົາເປັນລະອ່ອນ ເຮົາບໍ່ໄດ້ຄິດຫຍັງໜັກ ຂໍໃຫ້ມີທີ່ຊຸກຫົວນອນ ສົ່ງຮຽນໜັງສື ແລະ ໄດ້ເງິນເດືອນນະ ເຮົາກໍຄິດວ່າເຮົາສຳເລັດຂອງເຮົາແລ້ວ. ແຕ່ພາບກວ້າງໆ ມັນມີໜັກກວ່າຫັ້ນ ໃນການທີ່ວ່າຊ່ວຍຊື້ບ້ານ ສະຫວັດດີການສຸຂະພາບ ປະກັນຊີວິດ ເສຍພາສີໃນເຣດທີ່ຕ່ຳ ຢ່າງເงี้ຍ ມັນກວ້າງມາກໆ. ໄດ້ປະສົບການໃນການພາໄປແອ່ວ ແບບເຮືອລ່ອງໄປສິງກະໂປ ຮົງກົງ ໄປແອ່ວປຸ້ນແອ່ວເພ້ ແອ່ວວັດທະນະທຳດູ ຢ່າງເงี้ຍ ມັນມີທົ່ວໝົດນະເນາະ. ກໍຄືມັນກວ້າງຂະໜາດຄັບ ອູ້ວັນນີ້ກໍບໍ່ໝົດ ແຕ່ວ່າມັນໄດ້ໜັກກວ່າເສຍ. ແຕ່ໃນສ່ວນເສຍເນີ້ຍ ມັນກໍອາດຈະແລກມາບາງສິ່ງບາງຢ່າງທີ່ເຮົາບາງຄັ້ງກໍ ຄົນທົ່ວໄປກໍບໍ່ຢາກຍາກກັນ. ຄວາມສ່ຽງພ້ອງ ຫ່າງຈາກບ້ານພ້ອງ ຫ່າງຈາກຄົນທີ່ເຮົາຮັກ ວັນເກີດພໍ່ແມ່ກໍບໍ່ໄດ້ມາເອນະ ເພາະວ່າຕ້ອງຕິດພາລະກົງພາລະກິດເນີ້ຍ ມັນກໍມາສ່ຽງ ມັນກໍມາຈາກຂໍ້ເສຍ ມັນກໍມີຢູ່ຄັບ. ແຕ່ຢາກທ້າວຄວາມຫຍັງກັບທີ່ສັດສະດີເນາະ ພາບສັດສະດີຂອງອາເມລິກາເນີ້ຍ ແທ້ໆແລ້ວອະ ຫຍັງກັບຄຳວ່າ HR ກໍໃຊ້ໄດ້ ແຕ່ຈິງໆນະ ແຕ່ແທ້ໆນະ ຜົມມອງໝູ່ສັດສະດີນີ້ຄືຄົນຂາຍຂອງອະ. ນຶກພາບອອກບໍ່? ເພາະວ່ານາວິກທະໂຍທິນກໍມີຄົນຂາຍຂອງກອງທັບເພິ່ນ, ກອງທັບອາກາດກໍມີຄົນຂາຍຂອງຄືຄົນກອງທັບເພິ່ນ, ກອງທັບເຮືອກໍຄົນຂາຍຂອງຄືກອງທັບເພິ່ນ, ກອງທັບບົກເໝືອນກັນ. ແລ້ວຜົມເນີ້ຍ ຫົວສະໝອງພາບເຮົາຄື ຄ້າຍສຸລະສັກມົນຕີຄືກອງທັບບົກ. ບໍ່ໄດ້ຄິດວ່າຈະໄປເປັນທະຫານເຮືອ ທາສີເຮືອ ເຄາະສະໜິມ ບໍ່ໄດ້ມີພາບເທື່ອ. ດຽວເລົ່າແຫມ ດຽວເລົ່າເລິກໆແຫມ. ແຕ່ວ່າເຮົາໃນພາບເຮົານຶກວ່າເຂົ້າໄປແລ້ວ ເຮົາຈະໄປແບບ ໂອ້ຍ ໂອ້ຍເນາະ ແບບ ໂອ້ຍເນາະ ແລມໂບ້ ແລມໂບ້ ໃນຫົວເຮົາ ແລມໂບ້ ແລມໂບ້ລະ ໂອ້ ອີເນາະ. ແຕ່ເຂົ້າໄປແລ້ວບໍ່ໃຊ່ຄັບ ແຕ່ມັນກໍ ດຽວເຮົາເລົ່າໃຫ້ຕໍ່ແລ້ວກັນ. ແຕ່ວ່າຄືວ່າເຮົາເຂົ້າໄປໃນມຸມມອງທີ່ວ່າຄືມ່ວນອະ ແລ້ວໝູ່ທີ່ມາຊອກຫາຄົນເນີ້ຍ ມັນເປັນເໝືອນເຊລແມນອະ ຂາຍຫຍັງ ຂາຍກອງທັບເຮືອ. ແລ້ວກໍເປັນຂອງໃຜຂອງມັນເລີຍນະ ບໍ່ໃຊ່ລວມສູນບັກສູນອັນ ແລ້ວກໍຢ່າງກັບບ້ານເຮົາເນາະ ໂອ້ ນີ້ຖ້າຢູ່ພັດທະຍາກໍກອງທັບເຮືອອີເນາະ ບໍ່ໃຊ່. ອັນນີ້ຄືຄົນເນີ້ຍ ປະຊາຊົນເນີ້ຍ ຫຼືລະອ່ອນເນີ້ຍ ເປັນຄົນເລືອກເອົາວ່າຈະເຂົ້າກອງທັບໄຫນ. ໂອ້ ອັນຖາມຕໍ່ເລີຍ ຜົມບໍ່ຮູ້ເນາະ ມັນມີອະຫຍັງພ້ອງນີ້ ອາເມລິກາເຂົາແບ່ງຢ່າງໃດ ເປັນຢ່າງບ້ານເຮົາກໍບົກ ມີທັງໝົດຫົກກອງທັບດ້ວຍກັນເນາະ ມີກອງທັບບົກ ກອງທັບເຮືອ ກອງທັບອາກາດ ກອງທັບອະວະກາດ ກອງທັບນາວິກທະໂຍທິນ ແລ້ວກໍກອງທັບຮັກສາຊາຍແດນຝັ່ງ ຊາຍຝັ່ງດິນແດນນະຄັບຜົມ. ກໍຄືຈາໂອບເຂົ້າກອງທັບເຮືອ? ບໍ່ໃຊ່. ເຂົ້າຫຍັງ? ກອງທັບເຮືອ. ໄອ້ເຮີ້ຍ ໂອ້ ກູກຳລັງຈະເທ່ແລ້ວ ກູກໍອຸດສ່າຈະປັ່ນນະຈາໂອ. ຄຸນບໍ່ບອກວ່າເຮົາອູ້ກຳມຽງກັນແມ່ນກະ ໃຜມາອູ້ກອງທັບເຮືອ ຈະໄປອູ້ຫຍັງເນາະ ກອງທັບເຮືອຄັບ ກອງທັບເຮືອ ກອງທັບເຮືອ ກອງທັບເຮືອ. ຕັດພາບມາ ຫຼັງຈາກທີ່ເຊລແມນກອງທັບເຮືອຫຼໍ່ຊື້ເຮົາໄປຢູ່ໃນກອງທັບໄດ້ລະ ພາບໃນຄວາມຝັນກັບຄວາມເປັນຈິງມັນເປັນຈັ່ງໃດຄັບພີ່? ມັນເປັນຫຍັງ ເງິນເດືອນເຂົ້າມານີ້ເນາະ ຈາກລະອ່ອນທີ່ບໍ່ເຄີຍຍາກເງິນເດືອນມາກ່ອນ ອາຍຸ 18 ເຂົ້າໄປບັນຈຸເນາະ ມັນກໍອຸ່ນໃຈຕົງຫັ້ນເນາະ ມີເງິນເຂົ້າມານີ້ເນາະ. ແຕ່ໃນພາບຂອງເຮົາເນີ້ຍ ຄືເຮົາຮູ້ລະເປັນທະຫານ ຈະໄດ້ຫາກໍລຸຍລະ ລຸຍສ່ຽງຕີອະ ແຕ່ວ່າໄປອະ ເຮົາແບບລໍລຸຍແບບບໍ່ຕ້ອງອາບນ້ຳສັກສອງສາມຕິດນີ້ເນາະ ບຸກເປົ່າບຸກປ່ານີ້ເນາະ ບໍ່ມີ. ຕະຫຼອດເວລາໃນຊ່ວງຝຶກອະ ຜົມໄປລາຍງານຕົວຝຶກນະ ເມສາ 2544 ສອນຫຍັງຮູ້ກໍ ສອນພັບຜ້າ ສອນລີດຜ້າ ສອນຂໍ້ມູນແບບຂໍ້ມູນເບື້ອງຕົ້ນໃນການເປັນທະຫານນະ ຊ້າຍຫັນ ຂວາຫັນ ວັນທະຍາຫັດເນີ້ຍຈະໄດ້ ເຄື່ອງແບບຈະອີ້ ມັນມີຄວາມໝາຍຈະໄດ້ ສອນອັນນະ ແປດຕິດ ແລະ ພັບຜ້ານີ້ນະ ຫຼືວ່າຍາດທີ່ນອນນີ້ນະ ມັນມີສະເຕັບໜຶ່ງ ສະເຕັບສອງ ສະເຕັບສາມ ແລ້ວເຮົາຕ້ອງຍາດຕາມ. ເອົາແທ້ໆ ຫຼັງຈາກເຮົາຈົບຫຼັກສູດມາ ຄອນເຊັບຂອງເພິ່ນຄືວ່າ ເພິ່ນຈະພໍເຮົາວ່າ ເຮົາອະທຳຕາມຄຳສັ່ງໄດ້ກໍ ເພາະທີ່ເຫຼືອມັນສະບາຍແລ້ວ ຖ້າເຮົາທຳຕາມຄຳສັ່ງໄດ້. ຢ່າງກັບທີ່ນອນນີ້ນະ ມັນຍາກເໝືອນກັນໝົດເລີຍ ຜ້າຕ້ອງພັບ 45 ອົງສາ ຫົວມຸມຕຽງຕ້ອງເອົາຜ້າຍັດເຂົ້າໄປຕົງນີ້ ແລ້ວຕ້ອງມີມຸມພັບເຂົ້າມາສອງຊັ້ນ ທຸກຄົນຕ້ອງຍາດຕາມໝົດ. ຍາດທີ່ນອນນີ້ນະ ບ້ານເຮົານີ້ກໍຄືພັບຜ້າ ພັບຜ້າກໍໂຈ້ໄວ້ເນາະ. ອັນນີ້ບໍ່ໄດ້ ອັນນີ້ຄືຕ້ອງຍາດທຸກຄົນ ແລ້ວເພິ່ນຈະຕວດທຸກເຈົ້າ ຍາດຈະອັນນະ ແປດຕິດຄັບ ແລ້ວກໍຈະມີການວ່າຍນ້ຳນິດໜ້ອຍ ນິດໜ້ອຍ ປືນຍັງບໍ່ໄດ້ໃຊ້ເລີຍ. ຄືພາບທີ່ເຮົາເຫັນ ທີ່ເຮົາຫັນວ່າທະຫານຈະຍາດເນີ້ຍ ມັນບໍ່ໃຊ່ເລີຍ. ແລ້ວຜົມຈົບຫຼັກສູດຫັ້ນແປດຕິດ ເພິ່ນກໍສົ່ງໄປຮຽນຫຼັກສູດຕໍ່. ຕອນນີ້ເຮົາກໍບອກ ໂອ້ ສີທ່ານີ້ຈະ ສີທ່າຈະໃຊ່ລະ ນີ້ຄົງຈະມັນ ມາ ແລມໂບ້ ບໍ່ຄັບ ເອົາກຸນແຈໄຂຄວງມາໃຫ້ຜົມ ເປັນສະຫຼຸບໄປເປັນທະຫານຊ່າງ ສ້ອມເຄື່ອງຍົນ ກໍບໍ່ມີບູ້ ແຕ່ຍັງບໍ່ຢຸດໄງ. ໂອ້ ດຽວຫາ ດຽວສີທ່າຫາຮຽນຈົບຕົງນີ້ລະ ດຽວຕໍ່ໄປ ມັນຕ້ອງບູ້ແນ່ອີເນາະ. ຍັງຝັນຢູ່ ຍັງຝັນ ຍັງຝັນ ຍັງບໍ່ຢຸດ ຍັງບໍ່ຕື່ນເດຍ. ບ່າຫານີ້ລໍປືນມາປະທັບລະ ລໍລະປັດ ປັດບ່າລໍລະ ຕະເບະ. ສິງຫາ 2544 ຜົມຈົບຫຼັກສູດ ຈົບຫຼັກສູດໂຮງຮຽນຊ່າງເນາະ ແກກໍບອກວ່າ ໂອເຄ ຄຸນໄປລາຍງານຕົວໃນເຮືອ USS Kitty Hawk ເປັນເຮືອບັນທຸກເຄື່ອງບິນນະ 5,000 ກວ່າຄົນ ເຄື່ອງບິນລົບເປັນເກືອບ 100 ລຳ. ເຮືອນີ້ເທົ່າກັບຕຶກ 20 ຊັ້ນ ວິ່ງຄວາມເລັວບົນໜ້ານ້ຳນີ້ຄືໃຫຍ່ ໃຫຍ່ເປັນເມືອງເມືອງໜຶ່ງອະ. ເຮົາໄປລາຍງານຕົວສິງຫາ 2001 ທີ່ຍີ່ປຸ່ນ ເພາະເຮືອລຳນີ້ປະຈຳການຢູ່ຍີ່ປຸ່ນ. ແລ້ວໃນໃຈເຮົາກໍບອກ ເອີ ນີ້ລະ ນີ້ລະ ແລມໂບ້ແນ່ບໍ່ເຮີ້ຍ ແລມໂບ້ຍັງບໍ່ຕັນມາເທື່ອ. ຈຳຕຶກ World Trade ໄດ້ກໍ? ເອີ ແມ່ນເນາະ. ກັນຍາໄງ ເດືອນຕໍ່ມາ ບໍ່ເຖິງເດືອນນະ ຜົມລາຍງານຕົວຍັງບໍ່ເຖິງເດືອນນະ ຕຸ້ມ ຕຸ້ມ ຕຸ້ມເລີຍເນາະ. ແລ້ວກໍເພັນຕາກອນໃນກະຊວງກະລາໂຫມກໍໂດນບຸກແຫມ ແລ້ວກໍຄືທຸກຢ່າງປ່ຽນໝົດເລີຍ. ພາບທີ່ບອກແມ່ ແມ່ Y2K ບໍ່ຈະມີ ບໍ່ມີ ຄືແບບ ເອົາ ຈະໄດ້ລະບໍ່ເຮີ້ຍ ຄິດໜັກ ເອົາລະບໍ່ເຮີ້ຍ ເອົາລະ ແຕ່ 18 ຢູ່ເນາະ 18 ເລືອດນັກສູ້ກັນ ເອີວ່າ ເອົາໄດ້ອອກກັນ. ຈຳເປັນນະ ສະໝັກຂອງເພິ່ນມາລະ. ຫຼັງຈາກຕຶກຖະຫຼົ່ມກໍພາຍໃນ 10 ວັນ ລະດົມຄົນຂຶ້ນເຮືອກັບມາ 5,000 ຄົນ ຍິງເຮືອຍາວຈາກຍີ່ປຸ່ນໄປໃນເຂດລົບເລີຍຄັບ. ກໍເຂົ້າສົງຄາມຕັ້ງແຕ່ເປັນທະຫານຍັງບໍ່ເຖິງປີອະ ສູ້ລົບໄປໃນສົງຄາມ. ໃນຫົວນີ້ນະ ຈຳ ຮູ້ຈັກບຸຊກໍ ປະທານາທິບໍດີບຸຊຕອນນັ້ນເນາະ ບຸຊອອກມາປະກາດ ການທຳສົງຄາມກັບນີ້ເນາະ ຄົນໃນເຮືອອາເມລິການີ້ລຸກເຮຂຶ້ນມາເລີຍ ເຂົາກຳລັງຫາໂຄດເນາະ ຄົນຕຸຍໄປເກືອບ 2,000 ປາຍອະ ຄືຕຶກຖະຫຼົ່ມອະ. ໂອ້ ລະອ່ອນນີ້ນະ ລຸກຮູຂຶ້ນມາ ໃນຫົວເຮົາເນາະ ກະຫຼ່ຽງຢູ່ຄົນດຽວເນາະ ເອີ ແລມໂບ້ກັບແລມໂບ້ ຫາຍັງບໍ່ໄດ້ຫຼິ້ນແລມໂບ້ ຄິດຫຍັງຫາໄປສົງຄາມນີ້ເນາະ ຕາຍລະ ພາກັນເຮແທ້ ບໍ່ຢາກ ບໍ່ຢາກ ເຂົ້າເມືອງຕາຫຼິວ ຕ້ອງຫຼິວຕາຕາມນີ້ເນາະ. ຈຳເປັນແລ້ວ ເປີດໃຈ ໂອ້ ເສຍຫາຍເດ້. ເໝືອນເອກຕາໃນໜັງໂນແລນ ແອັກຕິງລຸດຢູ່ຄົນດຽວ. ແລ້ວຢ່າງໃດຕໍ່ຄັບ ພໍຕ້ອງໄປຢູ່ແນວໜ້າ ສິ່ງ ໜ້າທີ່ຈາກທະຫານຊ່າງປ່ຽນ ກໍວ່າໄດ້ເປັນທະຫານຊ່າງຕໍ່. ນັ້ນເຮົາບໍ່ຮູ້ເນາະ ເພາະວ່າມັນຕັດຈາກໂລກພາຍນອກໝົດເລີຍ ຢູ່ໃນສະພາວະສົງຄາມ. ເຮືອກໍຖືກປິດກັ້ນ ມີແຕ່ຄົນທີ່ຢູ່ບັນຈຸເຂົ້າມາທາງໃນ ຄົນຫ້າມອອກ. ໂອ້ ຂ່າວຫຍັງກັບທີວົງທີວີໃນເຮືອນີ້ພໍບໍ່ໄດ້ເລີຍ. ລໍ ຜບ ມາບອກແຕ່ລະວັນວ່າ ວັນນີ້ເຮົາເດີນທາງຜ່ານຕົງນີ້ຕົງນີ້ ໃກ້ຈະເຖິງແລ້ວເດີ. ແຕ່ໃນຊ່ວງເວລາ 10 ວັນທີ່ເດີນທາງໄປເຂດສົງຄາມອະ ເຮົາເໝືອນແບບ ໂອ້ ບາ ຫາຈະໄດ້ນີ້ ຫັນໄປຄົນໄປ ມັນຈະມີຕົງກາງເຮືອນະ ຕົງກາງເຮືອຈະເປັນທີ່ເກັບເຄື່ອງບິນລົບ. ລານບິນຢູ່ຂ້າງບົນເນາະ ແລ້ວກໍລິບລົງມາເນີ້ຍ ມັນຈະເອົາເຄື່ອງບິນມາເກັບໃນຊ່ອງເກັບເຄື່ອງບິນນະ. ໂອ້ ແຕ່ໃນຊ່ອງເກັບເຄື່ອງບິນທີ່ມີເປັນລານເກັບເຄື່ອງບິນ ມັນມີເຄື່ອງບິນ ແຕ່ມັນມີປືນ ເປັນປືນເລຂຶ້ນມາເຕັມລານບິນນະ. ນີ້ເຮົາບອກໃນບໍລິບົດຂອງຕຶກ 20 ຊັ້ນນະ ຜົມບໍ່ໄດ້ຮູ້ວ່າແຄ່ສະໜາມບອນນະ ນີ້ຄືແບບເຕັມໝົດອະ. ໃນໃຈເຮົາກໍບອກ ຫາຈະໃຊ້ກະບອກ ມັນມາເຖິງຫາຈະໃຊ້ກະບອກນັ້ນລະບະ ໃນຫົວກໍ ຫາໃຊ້ຈະໄດ້ ໃຊ້ຈະໄດ້ກໍມາສອນກູເດີ ແລ້ວກໍມາວາງຮຽງກັນນີ້. ແຕ່ຖ້າເອົາອະຫຍັງກໍໄຂຄວາງຟາດຫົວນີ້ຈາງເລີຍ ກຳດຽວໄດ້ອະ. ເພິ່ງເຂົ້າໃຈເນາະວ່າ ໃນຊ່ວງເວລາເດີນທາງນີ້ ເຮົາກໍຈະຕວດເຄື່ອງຍົນຂອງເຮືອນີ້ ເລີ່ມເຂົ້າໃຈ ເລີ່ມວ່າ ອໍ ດ້ວຍການທີ່ວ່າພາສາອັງກິດເຮົາຍັງບໍ່ເກັ່ງເທື່ອ ເຮົາກໍບໍ່ກ້າຖາມເນາະ ກໍ ອໍ ຄັບ yes yes sir yes sir yes sir ດຽວ ຫາ sir ຢ່າງດຽວ ເພິ່ນສັ່ງມາ ລະດັບນາຍພົນ ລະດັບຜູ້ການເພິ່ນໃຫ້ບອກວ່າ ໂອ້ ບານີ້ສຸດຍອດແທ້ ສັ່ງຫຍັງໄປ yes sir ໝົດອະ. ຟັງບໍ່ຮູ້ເລື່ອງ yes sir ໄປກ່ອນ ແລ້ວກໍດຽວຄ່ອຍມາຖາມກັນວ່າ ຖາມເພື່ອນ ຖາມແມ່ວ່າ ມັນວ່າຫຍັງກໍບາເອງ. ເອີຍ ແຕ່ກ່ອນຜົມຂໍຍົກມືຖາມກຳ ຈ່າໂອ ຊື່ຫຼິ້ນຊື່ໂອ ຕັ້ງແຕ່ລຳປາງ ແຕ່ທີ່ອາເມລິກາມີຊື່ໃໝ່ ກໍຍັງເປັນໂອຢູ່. ຜົມບໍ່ຄ່ອຍມີເພື່ອນເນາະ ເພາະເພື່ອນເປັນຝຣັ່ງ ເຂົາກໍຈະຮ້ອງສິດທິກອນ ສິດທິກອນ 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 ແຕ່ວ່າສຳນຽງມັນຈະອອກສິດທິກອນ ເໝືອນບ້ານເຮົາບໍ່ໄດ້ ມັນຈະອອກເປັນຊິຕີ ຊິຕີເມືອງອະ ຄອນ ຄອນກໍເຂົ້າໂພດ ຊິຕີຄອນ ຊິຕີຄອນເນີ້ຍ. ນັ້ນຄືຊ່ວງຮຽນນະ ແຕ່ພໍມາຢູ່ບົນເຮືອເນີ້ຍ ເຮົາບໍ່ໃຊ້ຊື່ ເຮົາໃຊ້ນາມສະກຸນ ເວລາມີປ້າຍຕິດຊື່ເນີ້ຍ ຄືນາມສະກຸນຝຣັ່ງ ແລ້ວນາມສະກຸນຜົມ ກັນໄຈຍາ ຝຣັ່ງເຫັນມັນກໍວໍກະ ຄັນ ຄັນ ກັນ ຄັນ ຄັນ ໂອ້ ອ່ານອະ ມັນກໍເລີຍຮ້ອງວ່າເຄ ເຄ ກໍເຄ ມັນຕົວຫຍໍ້ເຄ ໃນຫົວເຮົາກໍ ຄຶດກຳໄຂຫົວເນາະ. ກູຮູ້ເລີຍ ເຂົ້າໃຈຄົນດຽວ ໄຂຫົວຄົນດຽວ. 01 05 ຜົມເປັນພາກກະລິນເນາະ ແລ້ວພາກກະລິນກໍຄືເປັນພວກວິສະວະ ເອັນຈິເນຍໃນເຮືອເນາະ ນັ້ນຄືຄວາມຮັບຜິດຊອບຂອງຜົມ. ແຕ່ໃນຊ່ວງທີ່ ອອກໄປທຳສົງຄາມເນີ້ຍ ສ່ວນໃຫຍ່ທີ່ຜົມຍະຫຍັງກໍຄືເຄາະສະໜິມ ທາສີເຮືອ ອັນນີ້ຄືເລື່ອງແທ້ໆເລີຍ ເພາະວ່າມັນເປັນຄວາມຮັບຜິດຊອບຂອງທະຫານເຮືອທຸກຄົນ ໃນການດູແລເຮືອ ເຮືອມັນຍະມາຈາກເຫຼັກ ເຫຼັກເຈີນ້ຳເກືອ ເປັນຈັ່ງໃດເກີດສະໜິມ ມັນເປັນໜ້າທີ່ຫຼັກຂອງເຮົາໃນການທີ່ດູແລຮັກສາເຮືອເນາະ. ອີກໜຶ່ງຄວາມຮັບຜິດຊອບຂອງການເປັນທະຫານເຮືອຄືນັກດັບເພີງ ເພາະວ່າເວລາຖ້າເຮືອເກີດໄຟໄໝ້ເນີ້ຍ ເຮົາຈະໂທຮ້ອງນັກດັບເພີງມາດັບບໍ່ໄດ້ ເຮົາທຸກຄົນຕ້ອງເປັນຄົນດັບເພີງ. ນັ້ນຄືງານຫຼັກຂອງເຮົາສອງຢ່າງເນາະ. ແລ້ວຕໍ່ມາກໍຄືເຝົ້າຫ້ອງເຄື່ອງ. ເພາະສະນັ້ນມາເນີ້ຍ ນັ້ນຄືງານຜົມຕັ້ງແຕ່ 01-05 ແຕ່ຕັ້ງແຕ່ 05 ຈົນຜົມກະສຽນມາ 2024 ເນີ້ຍນະ ຜົມເປັນພະແນກ HR ຈຳໄດ້ກໍທີ່ບາງທ່ານທີ່ໄປເຈີຜົມໂຮງຮຽນນະ ນັ້ນຄືຕຳແໜ່ງຜົມບາດດຽວ. ມັນກັບກັນຕົງທີ່ວ່າ 01-05 ເຮົາຖືກປູກຝັງໃນກອງທັບມາ ຫ້າມອູ້ ຫ້າມເລົ່າ ບໍ່ດີບອກ ບໍ່ດີອູ້ ເກັບໄວ້ໃຫ້ເຮົາຍະການຍະງານຫຍັງນີ້ແມ່ນກໍ ແຕ່ພໍຜົມມາຍະການເປັນ HR ເປັນເຊລແມນ ເປັນສັດສະດີເນີ້ຍ ຕັ້ງແຕ່ 06 ຄິງເລົ່າໄປເຕີະ ອີ່ຫຍັງກໍເລົ່າເຕີະ ເພາະວ່າຖ້າມີຄວາມລັບອະ ຄິງບໍ່ຮູ້ຫຼອກ. ຜົມເຖິງມີບົດບາດໃນໂຊຊຽວມີເດຍ ເພາະວ່າຕອນທີ່ຜົມເປັນສັດສະດີເນີ້ຍ ເວລາເຮົາຫາຄົນສະໝັກເນີ້ຍ ເຮົາອູ້ເນີ້ຍ ແລ້ວຄົນຕໍ່ໄປອະ ມັນອູ້ຊ້ຳໄງ ເພາະວ່າເວລາຄົນເຂົ້າສະໝັກທະຫານ ມັນມີເຫດຜົນບໍ່ໜັກຫຼອກທີ່ຄົນຢາກເຂົ້າອະ ແລ້ວເຮົາຈະອູ້ເລື່ອງສະຫວັດດີການ ມັນອູ້ຊ້ຳ ເຮົາກໍເລີຍ ຍະໄດ້ດີບະ ອັດຄລິບຫາແລ້ວກັນເນາະ ແລ້ວກໍອັດຄລິບລົງໂຊຊຽວມີເດຍ. ພໍບາດນີ້ຖາມເລື່ອງໂຮງຮຽນ ອັດຄລິບສົ່ງໄປ ຄລິບນີ້ສົ່ງໄປ ສົ່ງໄປອະ ມັນເລີຍເປັນທີ່ມາຂອງຜົມ ທີ່ມີຕົວບົດບາດຕົງນີ້. ຄັບ ໃຊ່ຄັບ ຂໍຍ້ອນກັບໄປພາບຕອນສົງຄາມກຳ. ໃຄ່ຮູ້ ບັນຍາກາດຕອນຫັ້ນມັນເໝືອນໃນໜັງທີ່ເຮົາເຄີຍພໍ້ມາກໍເອຍຄັບປີ? ໃນບົດບາດຂອງຜົມເນາະ ບໍ່ເໝືອນໃນໜັງເລີຍ ເພາະວ່າເຮົາຈະເໝືອນຕົວຢູ່ຂ້າງຫຼັງ ແລ້ວເອົາແທ້ໆນະ ທີ່ເຮົາຫັນໃນໜັງອະ ຄົນທີ່ຍະບົດບາດຈັ່ງອັນນະ ບໍ່ເຖິງ 2% ໃນບຸກຄະລາກອນທະຫານທີ່ຢູ່ໃນເຂດລົບ. ເພາະວ່າມັນປຶ້ງກັນໝົດ ກຳເມືອງບ້ານ ກຳບ້ານເຮົາມັນອູ້ໄດ້ກໍ ເສືອເພິ່ງປ່າ ປາເພິ່ງເສືອ ຫຍັງສັກຢ່າງອະ ເພິ່ນຮ້ອງວ່າໃດກໍ ນ້ຳເພິ່ງເຮືອ ເສືອເພິ່ງປ່າ ມັນເປັນຈັ່ງອັນນະ ເປັນສະໄຕອັນ ເພາະເຮົາຂາດເຂົາບໍ່ໄດ້ ເຂົາກໍຂາດເຮົາບໍ່ໄດ້. ທຸກຄົນຍະບົດບາດ ທຸກບົດບາດຂອງເຮົາໝົດ. ກອງທັບເຮືອກໍມີໜ້າທີ່ສົ່ງເຄື່ອງບິນ F-16 ແມ່ນບໍ່? ເພາະເວລາເຮົາຍະສົງຄາມເນີ້ຍ ໝູ່ທີ່ທະຫານລາບເນີ້ຍນະ ເວລາມັນຊອຍລາບ ມັນໃສ່ເລືອດໜັກໆ ແລ້ວກໍ ບໍ່ໃຊ່ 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 ລາບແລ້ວ ຄົນລະລາບແລ້ວ ບໍ່ໃຊ່ ບໍ່ໃຊ່ ຕັ້ງໃຈຟັງ ຫິມຕາຍ ຢ່າໄດ້ ທະຫານເຮືອ ບາດດຽວນີ້ຈີນຊອຍເສັດແລ້ວອີກ. ຄາວນີ້ເວລາເຄື່ອງບິນຈະຍິງອອກໄດ້ ເຂົາຕ້ອງການຫຍັງກັບວິສະວະຜົມ ເພາະວ່າເຮືອຕ້ອງວິ່ງ ແລ້ວຜົມຍະພະລັງໄອນ້ຳ ຍະພະລັງງານໃຫ້ສາມາດເຮືອວິ່ງແລ່ນໄດ້ ຍະພະລັງງານໄຟຟ້າ ບົນເຮືອເປັນຊ່າງໄຟ ທຸກສິ່ງທຸກຢ່າງ ເພື່ອໃຫ້ເຮືອມີພະລັງງານໃນການສາມາດຍິງເຄື່ອງບິນໄປທຳພາລະກິດຊ່ວຍເຫຼືອທຸກຄົນ. ແລ້ວເຄື່ອງບິນທີ່ເຮົາຫັນໃນບົນເຮືອບັນທຸກເຄື່ອງບິນນັ້ນນະ ເປັນເຄື່ອງບິນຂອງກອງທັບເຮືອນະ ບໍ່ມີຫຍັງກ່ຽວຂ້ອງກັບກອງທັບອາກາດເລີຍ. ກອງທັບອາກາດກໍຈະມີເຄື່ອງບິນແຫມຊຸດຂອງເຂົາເອງ. ກຳນີ້ ຈ່າໂອບອກວ່າ ບາດດຽວນີ້ 40 ເທົ່າໃດກໍຄັບ 43 ອີກກໍ 12 ຄັບ ຜົມ 62 ໄປວ່າ ວ່າ ລໍກໍ ອັນໃດເຫຼັ້ນ ອັນໃດແຕກ ງົງ ມີລະ 42 ຈະ 44 ແລ້ວຄັບ ຈະ 44 ເນີ້ຍ ອັນນີ້ແຕກກໍ ອັນນີ້ແຕກລະ ອັນນີ້ແຕກລະ ອັນນີ້ແຕກລະນະ ອັນນີ້ແຕກລະ 44 ແຕ່ຕະກີ້ແກອູ້ວ່າ ຜົມກະສຽນແລ້ວ. ບ້ານເຮົາອະ ກຳວ່າກະສຽນຄື 60 ລະບົບກະສຽນເຂົາບໍ່ເໝືອນບ້ານເຮົາກະຄັບ. ບໍ່ເໝືອນຄັບ ກະສຽນທີ່ນີ້ຄືຂອງຂ້າລາຊະການທະຫານຄື 20 ປີຂຶ້ນໄປ ເປັນອາຍຸງານ ບໍ່ໃຊ່ອາຍຸຄົນເນາະ. ຜົມບັນຈຸ 18 ແຕ່ແລ້ວຜົມຕ້ອງກະສຽນ 38 ແຕ່ຢູ່ຍາວໄດ້ຕໍ່ ແຕ່ລະຍົດເນີ້ຍ ມັນມີອາຍຸກຳນົດໄວ້ຕ້ອງອອກ ຖ້າບໍ່ເລື່ອນຂັ້ນ ຄຸນກໍຕ້ອງອອກ. ມັນບໍ່ຕ້ອງມີນາຍພົງນາຍພົນເອີ້ນ ເຂົ້າໃຈກໍ? ເໝືອນບ້ານບາງບ້ານເນາະ. ຄືລັດມາລ້ຽງຢູ່ຫັ້ນ ມັນກໍບໍ່ໄຫວເອເນາະ. ຄືໝາຍຄວາມວ່າໃນມຸມເພິ່ນ ມັນເປັນການບໍລິຫານຊັບພະຍາກອນ ຄືຖ້າຢູ່ຫັ້ນເມີນ ມັນກໍຈະເປັນ ມັນເໝືອນປຽງອະ ປຽງເຂົ້າອະ ແບບລ້ຽງໄວ້ ມຶງກໍບໍ່ຍະຫຍັງສັກເທື່ອ ຍົດກໍບໍ່ລ້ຽນ. ໝາຍເຖິງທີ່ໃດນີ້? ທີ່ປຸ້ນກະ ບ້ານເຮົາເພິ່ນ ຄັບຜົມ. ໂຄງສ້າງຂອງທະຫານອາເມລິກາເນາະ ມັນກໍຈະໄປຍ້າຍໄປຢູ່ໃນຂອງ ເຂົາຮ້ອງວ່າທະຫານຜ່ານເສິກ ຫຼືວ່າກະຊວງທະຫານຜ່ານເສິກ. ແລ້ວໝູ່ເນີ້ຍມັນມີສະຫວັດດີການເພີ່ມ ມັນບາງຄັ້ງເນີ້ຍ ສະຫວັດດີການເຫຼົ່ານີ້ເນີ້ຍ ມັນເທົ່າກັບເງິນເດືອນຕອນທີ່ເຮົາບັນຈຸເລີຍອະ. ແລ້ວຄົນສ່ວນໃຫຍ່ອະ ມັນກໍໄປຍາກການຂ້າລາຊະການພົນລະເຮືອນຕໍ່ອະ ກິນເງິນສອງເດ້ງອະ. ໂອ້ ເຂົ້າໃຈລະ. ແລ້ວມາຕອນ 60 ປາຍ ມີປະກັນສັງຄົມ ກິນສາມເດ້ງນະ ເຮົາເລີຍເຫັນຝຣັ່ງໄປກະສຽນບ້ານເຮົາອະ ມັນກິນກັນສາມເດ້ງແລ້ວອະ. ທີ່ວ່າລົງປະເທດໄທມາ ອູ້ໄທໄດ້ສີ່ກຳນະ. ບະໝີ່ຢູ່ໄຫນນະ. ແລ້ວຜົມຢູ່ມາ 23 ປີ 8 ເດືອນ. ຄັບ. ແຕ່ເຫດຜົນຫຼັກໆທີ່ຜົມຢູ່ເນີ້ຍ ຄືບ້ານເຮົາກໍບອກວ່າ ມັນກໍເປັນແຄ່ຈ່າ ພັນຈ່າ ກະຈອກບະ ບໍ່ໄດ້ເປັນນາຍທະຫານ ແຕ່ອາເມລິກາມັນບໍ່ໃຊ່ໄງ ປະທວນກໍມີເກົ້າຂັ້ນ ສັນຍາບັດ ກໍມີເກົ້າຂັ້ນ ແຕ່ບ້ານເຮົາມັນຈະເປັນເສັ້ນດຽວໄງ ມັນຈະຈາກຕ່ຳໄປສູງ ມັນກໍເລີຍທຳໃຫ້ແບບກົດກັນໄດ້ເນາະ. ແຕ່ຂອງອາເມລິກາມັນເສັ້ນຂະໜານນະ ມັນເໝືອນເພິ່ງກັນນະ ສອນກັນແລະກັນ ຊ່ວຍກັນແລະກັນ ທຳງານຮ່ວມກັນ ແລະເພື່ອໃຫ້ພາລະກິດສຳເລັດລຸລ່ວງ ມັນເລີຍມີຈຸດສູງຂອງປະທວນ. ຄາວເນີ້ຍຂອງຜົມໄປຂຶ້ນເປັນຂັ້ນ 8 ແຕ່ທີ່ຜົມຈະຢູ່ຕໍ່ຈົນພະຍາຍາມຈະຂຶ້ນຂັ້ນ 9 ນະ ເພື່ອສ້າງ ເພິ່ນຮ້ອງວ່າ legacy legacy ໃຫ້ກັບຄອບຄົວຜົມ ໃຫ້ຕົວຜົມອະ. ຜົມບໍ່ຮູ້ legacy ຄຳໄທວ່າໃດນີ້ ຕຳນານ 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 ເອີ ຢາກຢູ່ໃຫ້ເປັນຕຳນານ. ເອີ ເພິ່ນ ເອີ ຫຍັງນະ ຕຳເມີນເນາະ ຫຍັງນະ ເອີ ຕຳເມີນຄັບ ຕຳເມີນ ຕຳເມີນ. ເຂົາກໍຢາກຈະໄປເຖິງຈຸດສູງສຸດຂອງປະທວນ ກໍຄືຂັ້ນ 9 ນີ້ນະ. ແຕ່ວ່າເມຍບອກວ່າ ຖ້າບໍ່ຍ້າຍໄປກັບຄິງແລ້ວນະ ຖ້າຄິງຈະຍ້າຍ ຄິງກໍຫາເມຍໃໝ່ເຕີເນຍ ເພາະມັນຕ້ອງຍ້າຍໄງ 3 ປີຕ້ອງຍ້າຍເຕຍ. ຜົມກໍເລີຍອອກ ກໍເລີຍອອກກະສຽນກິນເງິນບຳນານ ແຕ່ເປັນການຕັດສິນໃຈທີ່ດີທີ່ສຸດ ເພາະວ່າຕອນຫັ້ນຜົມບັນຈຸຢູ່ເນາະ ເງິນເດືອນຜົມຕອນຫັ້ນຕົກຢູ່ປະມານ 10,000 ຫຼຽນນິດໆອະ ບ້ານເຮົາກໍປະມານ 300,000 300,000 ນິດໆບາດຕໍ່ເດືອນເນາະ. ແຕ່ພໍຜົມກະສຽນມາແລ້ວນະ ຜົມໄດ້ໜັກກວ່າເງິນທີ່ຜົມບັນຈຸມາແຫມອະ ຜົມໄດ້ປະມານ 11,000 ຫຼື 12,000 ປະມານເນີ້ຍ ໄດ້ມາເກີນແຫມ 2,000 ປາຍ. ມັນເປັນການຕັດສິນໃຈທີ່ດີທີ່ສຸດທີ່ຜົມອອກມາ ເພາະວ່າຕອນນີ້ບໍ່ຍາກຫຍັງເລີຍ ແຕ່ໄດ້ເງິນໜັກກວ່າຕອນທີ່ບັນຈຸ ແລະຄວາມຄຽດທັງສາຍງານ ຄວາມຮັບຜິດຊອບເຍີະກວ່າທີ່ເຮົາຕອນນີ້ໄດ້ຊ້ຳຫຼັງກະສຽນແລ້ວ. ການທີ່ພີ່ໂອເປັນລູກເອເຊຍຄັບ ແຕ່ວ່າເຮົາເປັນທະຫານອາເມລິກາໃຫ້ເຂົາຄັບ ການຍອມຮັບເຂົາມັນດີຂຶ້ນກວ່າເວລາເຮົາເດີນຖະໜົນ ຫຼືວ່າໄປປາກົດຕົວວ່າເຮົາເປັນທະຫານໃຫ້ຊາດເພິ່ນນະ ເປັນຈັ່ງໃດຄັບພີ່? ຜົມເຈີຄຳຖາມນີ້ໝັ່ນຂະໜາດຄັບ ກ່ຽວກັບການແບບດູຖູກຢຽດຫຍາມສີຜິວຕ່າງໆນານາເນາະ. ຜົມມອງຈັ່ງນີ້ນະ ຜົມວ່າມັນອິດສາ ມັນບໍ່ມີໃນສິ່ງທີ່ເຮົາມີ. ແຕ່ແລ້ວໝູ່ເນີ້ຍມັນບໍ່ເຕັມ. ມັນບໍ່ເຕັມ. ເອົາແຕ່ໆນະ ຄວາມຢຽດ ຄວາມອິດສາ ມັນມີຄູ່ຄົນໃນຕົວຂອງມະນຸດເຮົາຢູ່ແລ້ວ. ມັນພຽງແຕ່ວ່າເຮົາຈະສະແດງອອກໜັກນ້ອຍແຄ່ໄຫນ ມັນຂຶ້ນຢູ່ກັບປະສົບການ ແລ້ວກໍສິ່ງທີ່ເຄີຍປະສົບມາ ຫຼືວ່າຖືກກະທຳໃນອະດີດ ແລ້ວກໍການຖືກສັ່ງສອນ ພໍ່ແມ່ ໂຮງຮຽນ ມັນຈົນເຖິງທຳໃຫ້ເປັນຕົວຕົນຂອງເຮົາ. ການທີ່ວ່າໝູ່ເນີ້ຍມັນມາຢຽດເນີ້ຍ ເຮົາຈະເອົາອີ່ຫຍັງໄປແລກກັບມັນແມ່ນບໍ່? ສ່ວນໃຫຍ່ຜົມເດີນຫັນຫຼັງ ເອີ ບໍ່ເຮີຄ່າ. ແຕ່ຖ້າມັນມາຖືກເນື້ອຕ້ອງຕົວໄປໄດ້ ນີ້ຄືແຫມເລື່ອງໜຶ່ງ. ແຕ່ຖ້າມັນຕະໂກນວຸກເວກວຸກເວກ ມັນອິດສາ ເຮົາຈະໄປຕ່ອຍມັນຕາມມັນຫຍັງ? ຜົມເດີນຫັນຫຼັງ ແຕ່ຜົມບໍ່ເຄີຍເຈີ ຜົມບໍ່ເຄີຍເຈີ. ເພາະວ່າເຮົາຮູ້ວ່າຕົວເຮົາ ເຮົາສາມາດມີສັກກະຍະພາບໃນການຍາກອີ່ຫຍັງໄດ້ຜ່ອງໃນອາເມລິກາ ເພາະສະນັ້ນເຮົາບໍ່ມີເສຍເວລາກັບມັນຫຼອກ. ສິ່ງທີ່ເຈັບປວດທີ່ສຸດທີ່ຕັ້ງແຕ່ຜົມເປັນລະອ່ອນຈົນເຖິງຜູ້ໃຫຍ່ມາບາດດຽວນີ້ນະ ຄືໂດນຄົນໄທກັນເອງຢຽດກັນເອງອະ. ອາດຈະໄປຢຽດໃນສີຜິວ ອາດຈະບໍ່ໄດ້ຢຽດໃນການວ່າເຊື້ອຊາດ ແຕ່ບ້ານເຮົາຢຽດໄດ້ ໂອ້ ບ່ານີ້ອູ້ມຽງ ບ່າ ເອີ ບ່າບ້ານນອກ ບ່າຈົນ ບ່າຫຍັງຕ່າງໆນານາ ທີ່ໃຊ້ຄຳອູ້ ແລ້ວແຕ່ເຮົາອະ ເລືອດໄທເໝືອນກັນໝົດ. ແລະນີ້ຄືເຈັບປວດທີ່ສຸດ ອູ້ກັບອູ້ພາສາກັນດຽວກັນ ໃຈ້ກັບສາສະໜາຄ້າຍໆກັນ ກຳອູ້ວັດທະນະທຳ ປີໃໝ່ກັບປີໃໝ່ເໝືອນກັນ. ເນີ້ຍ ມັນເຈັບປວດທີ່ສຸດກໍຄືຄົນໄທກັນເອງ ຍະກັນເອງຄັບ. ມັນກໍເໝືອນກັນໝົດ ແລ້ວຈະຢຽດກັນໄປເພື່ອ ເນີ້ຍນະ ກໍວ່ານະ. ສຸດທ້າຍຄັບ ຄືດຽວນີ້ເພິ່ນເປັນອັນນີ້ຫຍັງ ຊາວຟີລາເດລເຟຍ ເປັນອັນຫຍັງເຕັມທີ່ຂອງເພິ່ນລະເນາະ. ແຕ່ຜົມກໍຫັນຈາໂອລົງຄລິບວ່າ ກໍເມຍບ້ານມາລຳປາງເປັນເທື່ອເປັນເທື່ອ. ຫັນນັ່ງກຸ້ຍລາບ ໂອດລາບຢູ່ເນາະ. ໃຄ່ຖາມວ່າ ຈາກການທີ່ໄປໃຊ້ຊີວິດອາເມລິກາ ເປັນພົນລະເມືອງອາເມລິກາ ໄດ້ສັນຊາດອີ່ຫຍັງແລ້ວ ແຕ່ສຸດທ້າຍເພິ່ນກໍຍັງກັບມາລຳປາງ. ມັນມີອີ່ຫຍັງ ຄືຈົ່ມຕະກີ້ກໍຈົ່ມຫິມຕາຍເໝືອນກັນນະ ແຕ່ວ່າກໍຍັງໃຄ່ກັບມາ ມັນມີອີ່ຫຍັງຄັບ ບ້ານເມືອງເຮົານີ້? ມັນມີຢູ່ສອງຢ່າງເນາະ. ຜົມກໍຄິດວ່າໃນ ຢ່າງທີ່ກັບໄປທີ່ຈິດວິນຍານຖືກປູກຝັງມາຕັ້ງແຕ່ລະອ່ອນ ທັງການສຶກສາປະຖົມທີ່ລຳປາງວິທະຍາ ພໍ່ແມ່ ພໍ່ຫຼວງແມ່ຫຼວງ ຜູ້ຄົນທີ່ເຮົາສຳຜັດຂຶ້ນມາ ມັນຍັງມີຫຍັງທີ່ເປັນປົມທີ່ເຮົາຄິດວ່າເຮົາຍັງມີຫຍັງຕິດຄ້າງບ້ານເກີດເມືອງນອນເຮົາ. ຕອນນີ້ຜົມບໍ່ມີຫຍັງຕິດຄ້າງເຮືອອາເມລິກາແລ້ວ. ຜົມຍາດສົງຄາມຄື 20 ປີ ບັນຈຸມາ 23 ປີ 8 ເດືອນ ເຮົາເຊັນເຊັກເຮືອອາເມລິກາ ໂດຍການເຊັກມີມູນລະຄ່າຄືຊີວິດເຮົາ. ແລ້ວເຮົາກໍຜ່ານຕົງຈຸດນັ້ນມາແລ້ວ. ເຮົາຄືເຮົາຕອບແທນບຸນຄຸນທີ່ອາເມລິກາໃຫ້ເຮົາ ທັງບ້ານ ທັງລົດ ທັງຄອບຄົວ ທັງຄວາມຮູ້ ທັງພູມຄວາມຮູ້ ທັງວຸດ ປ.ຕີ ປ.ໂທ ອີ່ຫຍັງທີ່ອາເມລິກາໃຫ້ເຮົາມາແລ້ວ. ມັນເຖິງເວລາທີ່ຜົມຢາກຈະດຶງອົງຄວາມຮູ້ທີ່ຜົມມີຕົງເນີ້ຍ ເພື່ອເອົາໄປຊ່ວຍຫຍັງກໍໄດ້. ອາດຈະບໍ່ໄດ້ຊ່ວຍເປັນໝູ່ບ້ານ ແຕ່ຊ່ວຍຄົນດຽວຜົມກໍມີຄວາມສຸກແລ້ວ. ອັນນີ້ກໍຄືຄວາມຕັ້ງໃຈທີ່ຜົມຢາກຈະໄປຍາກ ກໍຄືກັບໄປເມືອງໄທ ແຕ່ກໍມີອຸປະສັກບາງສິ່ງບາງຢ່າງ ຢ່າງເຊັ່ນ ຕອນເນີ້ຍຜົມລ້ຽງນ້ອງໝາຈອນເນາະ ໃນບ້ານອາເມລິກາເນີ້ຍ 17 ຕົວ. ຜົມກໍຕ້ອງຫາທາງເອົາໝາໄປລະ ແລ້ວເອົາເມຍໄປລະສັກທີ່ ກໍຄືລະຍອງ ກໍຕອນນີ້ແປງບ້ານລະຍອງໄປຢູ່ ເອົາເມຍໄປລະຫັ້ນ ແລ້ວເອົາໝາໄປລະຫັ້ນ ແລ້ວເຮົາກໍຢາກຈະໄປເນຍ ຢາກຈະເປັນໝູ່ຄ້າຍໆຂອງພັດທະນາຊຸມຊົນນະຄັບ ແບບລຳປາງບ້ານເຮົາເນາະ ຊ່ວຍເຫຼືອກັນເນາະ. ແລ້ວນີ້ຄືແຮງບັນດານໃຈທີ່ຜັກດັນໃຫ້ຜົມຍ້າຍອີ່ນະ. ຜົມລອງເລົ່ານິທານໃຫ້ຟັງເນາະ ລະອ່ອນສອງຄົນ ອາຍຸ 13 ຂວບ ແຕ່ລະອ່ອນ 13 ຂວບຄົນເນີ້ຍຢູ່ອາເມລິກາ ແລ້ວລະອ່ອນຄົນເນີ້ຍຢູ່ເມືອງໄທ. ສອງຄົນນີ້ກຳລັງເດີນໄປໂຮງຮຽນ ກຳລັງຈະເດີນຂ້າມຖະໜົນ ກົດໄຟ ຂໍໄຟຂ້າມຖະໜົນແມ່ນບໍ່? ກຳລັງຫາກົດໄປພ້ອມໆກັນ ສອງຄົນເນີ້ຍຕຸຍ ເພາະວ່າໄຟຟ້າຊັອດຕາຍພ້ອມກັນທັງສອງຄົນ. ສິ່ງໜຶ່ງທີ່ແຮງບັນດານໃຈຄືວ່າ ຊີວິດຫຼັງສອງຄົນທີ່ເສຍຊີວິດໄປເນີ້ຍ ມັນແຕກຕ່າງຂະໜາດໜັກເລີຍລະຫວ່າງອາເມລິກາກັບໄທ. ຂອງໄທເນີ້ຍໜັກສຸດ 30,000 40,000 50,000 100,000 ອະ. ແລ້ວກໍລຸ້ນໄປອະນາຄົດວ່າໃຜຈະເປັນຄົນຕໍ່ໄປ ລາຍຕໍ່ໄປທີ່ມາກົດໄຟຕົງນັ້ນ ແລ້ວກໍໄຟຮົ່ວ ແລ້ວກໍຕາຍຄາທີ່. ແຕ່ອາເມລິກາມັນບໍ່ໃຊ່ໄງ. ໄຫນມາດູຊິ ຄົນສຸດທ້າຍທີ່ມາແກ້ລະບົບເປັນໃຜ? ໃຜເປັນວາງເສົາໄຟ ດຶງເຂົ້າມາ ດູຜັງແຜນ ໃຜຮັບຜິດຊອບ? ຕ້ອງເອົາຜິດທຸກສິ່ງທຸກຢ່າງ ເພື່ອໄມ່ໃຫ້ເກີດຂຶ້ນອີກໃນອະນາຄົດ. ນີ້ຄືຄວາມແຕກຕ່າງ ແລະ ຜົມຢາກຈະນຳຕົງເນີ້ຍ ອາດຈະແກ້ບໍ່ໄດ້ທັງໝົດ ແຕ່ຜົມຢາກຈະໄປເລົ່າເນີ້ຍວ່າເມືອງໄທເນີ້ຍ ມັນຕ້ອງມີການປ່ຽນແປງບາງສິ່ງບາງຢ່າງເພື່ອລູກຫຼານເຮົາ ໃຫ້ມັນດີຂຶ້ນ. ອາດຈະບໍ່ດີເໝືອນອາເມລິກາ ແຕ່ຢ່າງໜ້ອຍມັນຈະຕ້ອງດີກວ່າເດີມອະນະຄັບ. ຜົມກໍຄິດວ່າເມືອງໄທອະ ເປັນປະເທດທີ່ດີ ໂດຍສະເພາະຄົນຕ່າງຊາດ ເພາະວ່າຄົນໄທຊອບ ໂອ້ ເຫັນກໍປະເທດໄທດີ. ຄົນຕ່າງຊາດຊອບມາຢູ່ ແລ້ວເຮົາກໍຍໍກັນເອງແມ່ນບໍ່? ແຕ່ໝູ່ຄົນຕ່າງຊາດມາຢູ່ ເພິ່ນມີຕັງນະ ລອງບໍ່ມີຕັງພໍເລາະ ແມ່ນບໍ່? ລອງບໍ່ມີຕັງພໍເລາະ ລອງໄປ ມັນກໍມີຢູ່ ຝຣັ່ງໄປຍະໄຮ່ຍະນາກໍມີຢູ່ ແຕ່ຖ້າສ່ວນໃຫຍ່ຖ້າບໍ່ມີຕັງຢູ່ກໍບໍ່ລອດຫຼອກ ຢູ່ບໍ່ເມີນກໍໄປປິກບ້ານເພິ່ນແມ່ນບໍ່? ເພາະສະນັ້ນເນີ້ຍ ເຮົາຍໍຕົວເກົ່າໃຫ້ເຮົາຮູ້ສຶກດີອະ ແຕ່ຈິງແທ້ແລ້ວອະ ມັນມີບັນຫາພາຍໃນແຫມໜັກ ທີ່ເຮົາຕ້ອງຍະເປັນກະບອກສຽງ ປາກສຽງ ປັບປຸງທຸກສິ່ງທຸກຢ່າງເປັນຫູເປັນຕາ. ແລ້ວກໍຢ່າງທີ່ຜົມກັບໄປທີ່ເດີມອະ ແຄ່ວົງກົມເນີ້ຍ ຄຸນຮັບຜິດຊອບວົງກົມຄຸນເດີ. ດຽວກູຢ່າງມັນຈະດີຂຶ້ນນະ ແຕ່ເຮົາມີບັນຫາກັບການດູແລວົງກົມເຮົາອະ ເຮົາຍັງລັກໄກ່ຢູ່ອະ. ເຖິງວັນນີ້ ອູ້ໄດ້ແລ້ວ ຍ້ອນສອນນີ້ຜົມຫັນໄປຕາມອະ ມັນອາດຈະເປັນຫຍັງທີ່ນ້ອຍໆ ແຕ່ໄດ້ມັນເປັນບັນຫາໃຫຍ່ໆນະ. ຄັບ ປະມານນີ້ຄັບຜົມ. ຕອນແລກໃສ່ວິກມາ ໃສ່ແວ່ນມາ ນຶກວ່າຢ່າບໍ່ເປັນເຈົ້າເປັນໜ້ານະ. ເພິ່ນປິດ ເພິ່ນຫຼໍ່ຄົນດຽວນະ ເພິ່ນໄດ້ ຫຼໍ່ເລີຍ ຫຼໍ່ເລີຍ. ໂອ້ ຊອບກຳນີ້ນະ ມີອະຫຍັງທີ່ຍັງຕິດຄ້າງຢູ່ທີ່ບ້ານເຮົາຢູ່ອະ? ໂອ້ ມັນ ກຳອູ້ນີ້ຂົນລຸກ. ຄັບຜົມ. ສຸດທ້າຍໄປລັກຮູ້ມາ ໄປພໍ້ຊ່ອງເພິ່ນມາ ເພິ່ນວ່າເພິ່ນ ມາດຽວນີ້ເພິ່ນເປັນແອັກເຕີ ຫັ້ນແນ່ ເພິ່ນເປັນນັກສະແດງ ເດ້ ເດ້. ປ່ຽນມາໄດ້ປະມານຮີມປີເນາະ ກໍມີທາງທີມງານຂອງຟິມໂປຣດັກຊັນຂອງຮອລລີວູດເລີຍນະ ຕິດຕໍ່ມາເນາະວ່າຈະມາຫຼິ້ນໜັງກັນ. ຜົມກໍວ່າມັນບໍ່ໃຊ່ສາຍຜົມ ຜົມເປັນທະຫານ ຜົມບໍ່ໃຊ່ນັກສະແດງ ຜົມຫຼິ້ນບໍ່ຈ້າງ. ແກກໍຂະຫຍັນຂະຫຍໍເນາະວ່າ ເອີ ມາ ມາ ມາລອງສັກກຳ ມາລອງສັກກຳ. ຜົມກໍລົງເລີຍ ຕົກລົງປົງໃຈ ສະຫຼຸບແລ້ວມັນເປັນໜັງຄັບ ເປັນໜັງ ໜັງຂອງລ່າມໄທແທ້ໆເນີ້ຍ ທີ່ແກເກັບປະສົບການ 30 ປີເນາະ ແບບເລົ່າເລື່ອງທັງແກໄປຊ່ວຍຄະດີຄ້າປະເວນີ ຄະດີຕ່າງໆ ແລ້ວຂຽນເປັນໜັງສືອະ. ຮອລລີວູດໄປເຈີໜັງສື ໄປເຈີເລື່ອງລາວນີ້ມາ ກໍເລີຍບອກ ເຮີ້ຍ ສັນຈະຍາດໜັງເລື່ອງນີ້. ຜົມກໍເລີຍເປັນໜຶ່ງໃນຕົວລະຄອນທີ່ໄດ້ຢູ່ໃນໜັງເລື່ອງນີ້ຄັບ ແລ້ວກໍຈະສາຍທົ່ວເມືອງໄທ ທັງທຸກໂຮງທົ່ວໄທ ວັນທີ 12 ສິງຫານີ້. ຈະໄດ້ ຜົມກໍຝາກພໍ່ແມ່ພີ່ນ້ອງດ້ວຍເດີ ຖ້າມີໂອກາດຈະໄດ້ມາໃຈພໍ ມາສົ່ງກຳລັງໃຈໃຫ້ຈາໂອພ້ອມເນາະ. ຄັບຜົມ. ບົດເຮົາຕາຍກໍ ຕາຍໃນພາກ ອໍ ຄືຫຼິ້ນບົດຄືສົບທະຫານຄັບ. ອໍ ບໍ່ໃຊ່ ເບິ່ງກັນເນາະ ສະແດງບໍ່ຈ້າງຈະມັນ ຄິງນອນດຶງໆ ບໍ່ໄດ້ ບໍ່ໄດ້ ອູ້ຫຍັງ. ຊື່ເລື່ອງໜັງຊື່ວ່າ Thai Interpreter ຫຼື ລ່າມໄທເນາະ. Interpreter ກໍຄືລ່າມໄທນະຄັບ ມັນກໍຄືຄວາມໝາຍເປັນລ່າມໄທຄັບ. ຄັບຜົມ. ໂອ້ ໜ້າສົນໃຈຄັບຜົມ. ຜົມຄິດພາບຫຍັງຮູ້ກໍ ຫັນຈາໂອຂຶ້ນໄປຮັບອອສກາແລ້ວນະ ບັດດຽວນີ້. 12 ສິງຫາ ແລ້ວກໍຊ່ອງທາງໂຊຊຽວມີເດຍ ເສີດໄປເຕີ ຈາໂອ ຢ່າງໃດກໍຕຶງປະເນາະ. ຄັບຜົມ. ກໍເປັນຄອນເທັນມ່ວນໆ ປະສົບການຊີວິດຂອງຈານີ້ແຫຼະນະຄັບຜົມ. ວັນນີ້ຂອບຄຸນ ໃຊ່ ເປີດໂລກບ້ານໄກຂະໜາດເລີຍສຳລັບວັນນີ້ນະຄັບຜົມ. ກັບ ແລະ ທິດທາງຂອງຊ່ອງບັດດຽວນີ້ຈະໄປທາງໃດຕໍ່ຄັບຜົມ? ຕອນນີ້ຜົມກໍແຄ່ຢາກຈະເປັນຕົວສື່ ບໍ່ໃຊ່ສື່ຫຼັກເນາະ ແຕ່ວ່າສື່ນ້ອຍໆນີ້ແຫຼະ ພຽງແຄ່ເພາະບ້ານເຮົາອະ ໂດນສື່ປັ່ນຂໍ້ມູນ. ຜົມບໍ່ສາມາດໄປແກ້ໄຂທຸກຂໍ້ມູນຫຼອກ ແຕ່ຜົມຈະອູ້ໃນຢ່າງນ້ອຍອະ ໃນເນື້ອທີ່ຂອງຂໍ້ມູນທະຫານອາເມລິກາ. ຜົມເຈີພົນເອກທ່ານໄຫນອູ້ມາ ຜິດໆເສຍຫາຍໆ ຜົມກໍຕ້ອງຫັກລ້າງຄັບ ເພາະວ່າມັນຖືກປັກປ້ຳອະ ມັນຖືກປັກປ້ຳໃນສິ່ງທີ່ມັນບໍ່ໃຊ່ອະເນາະ. ຄັບ ຜົມແຄ່ຢາກໃຫ້ພໍ່ແມ່ພີ່ນ້ອງເຮົາໄດ້ຂໍ້ມູນທີ່ຖືກຕ້ອງເທົ່ານັ້ນນະ. ໂອເຄຄັບຜົມ ຕິດຕາມກັນໄດ້ ຊ່ອງຈາໂອນະຄັບຜົມ. ວັນນີ້ກໍບໍ່ມີຫຍັງແລ້ວຄັບຜົມ. ດຽວຜົມຄືນໃຫ້ນີ້ ດຽວ ເກັ່ງກ່ອນ. ຖ້າມີໂອກາດມາປະກັນທີ່ແຜ່ນດິນລ້ານນາທີ່ລຳປາງ ຫວັງວ່າຈະໄດ້ປະກັນນະຄັບອ້າຍ ມາເມື່ອໃດກໍບອກກັນໄດ້ຄັບຜົມ. ວັນນີ້ຂອບຄຸນຈັນນະຄັບ. ຄັບຜົມ ຄັບ ຄັບຜົມ ຊີເນຍ ສະຫວັດດີຄັບ ຊີບ ເພດຕິດ ເຄ ອອບຟິເຊີ ເຄ ຄັບຜົມ ສະຫວັດດີຄັບ. ເລົ່າຂວັນບ້ານໄກ ຖ້າຊອບກົດຊັບສະໄຄຣບ໌ ກົດໄລ ກົດຮ່ວມຊ່ອງ ເປັນກຳລັງໃຈໃຫ້ອິນໄຊລ້ານນາກຳນະຄັບ.